ܒܫܡ ܒܒܐ ܘܒܪܘܢܐ ܘܪܘܚܐ ܕܩܘܕܫܐ ܠܥܠܡܝܢ، ܐܡܝܢ. ܐܡܝܢ. ܫܠܡܐ ܘܫܦܩܬ ܕܡܪܢ ܗܘܐ ܥܡܘܟܘܢ ܟܠܘܟܘܢ ܡܘܚܒ̈ܐ، ܦܪ̈ܓܢܢ ܘܚܙܝܢ̈ܢ. ܒܬ ܐܬܚ ܩܐܠܘܟܘܢ ܒܚܠܩܬܐ ܚܕܬܐ ܡܢ ܐܘܪܚܐ ܕܒܗܪܐ. ܓܘ ܕܐܗܐ ܚܠܩܬܐ ܒܬ ܗܘܝ ܠܢ ܪܒܐ ܡܠܘܐ̈ܐ، ܐܘܪܚ ܓܘ ܪܒܐ ܒܘܩܪ̈ܐ ܘܕܘܪ̈ܫܐ، ܝܘܚ ܒܚܙܝܐ ܕܝܢܐ ܗܘܝܐ ܚܕܪ̈ܘܢܢ ܘܡܢܕܝܢ̈ܐ ܕܝܘܚ ܒܫܡܥܝܐ ܩܕ ܓܘܒܚ ܠܗܘܢ، ܡܕܪܙܚ ܚܕܟܡܐ ܡܢ ܡܠܦܢܘܝܬ̈ܐ ܕܝܘܚ ܒܫܡܥܝܐ ܐܕܝܘܡ. ܒܚܝܠܐ ܕܡܪܢ ܗܘ ܕܝܗܒܠܢ ܥܩܠܕܪܘܬܐ ܘܚܝܠܐ، ܘܥܡܢ ܬܗܘܐ ܗܘ ܕܝܗܒܠ ܘܡܢܗܪ ܥܠ ܕܐܗܐ ܡܢܕܝ، ܫܡܫܐ ܝܘܣܦ ܢܘܪܘ. ܫܡܫܐ، ܒܫܝܢܐ ܝܬܘܢ ܐܬܝܐ ܡܢܕܪܫ ܓܘ ܕܐܗܐ ܚܘܪܙܐ. ܒܫܝܢܐ ܠܓܢܘܟܘܢ ܪܒܢ ܐܚܘܢܢ ܐܘܓܝܢ، ܘܒܫܝܢܐ ܠܟܠܗ ܦܪ̈ܓܢܢ ܘܫܡܥܢ̈ܢ ܡܘܚܒ̈ܐ ܘܡܝܩܪ̈ܐ. ܫܡܫܐ، ܡܘ ܝܢܐ ܚܝܠܘܟ ܐܕܝܘܡ ܝܘܡܐ ܒܘܬ ܐܢܫܐ ܕܝܠܗ ܒܚܫܐ ܠܥܘܡܪܐ ܘܕܘܒܪܐ ܕܒܪܢܫܐ، ܝܥܢܝ أخلاق ܘسلوك ܕܝܗ ܓܘ ܥܕܬܐ ܕܡܫܝܚܐ، ܐܝ ܕܝܠܗ ܓܘܫܡܐ ܕܝܗ، ܐܝܟ ܓܪܓ ܗܘܝ؟ ܕܠܐ ܫܟ، ܐܚܘܢܢ ܡܘܚܒܐ ܪܒܢ ܐܘܓܝܢ، ܦܪ̈ܓܢܢ ܡܝܩܪ̈ܐ، ܐܢ ܟܡܐ ܕܗܡܙܡܚ ܒܘܬ ܕܐܗܐ ܒܘܩܪܐ ܘܝܗܒܚ ܢܘܗܪܐ ܠܐ ܝܠܗ ܡܠܝܢܬܐ. ܐܝܢܐ ܩܕܝܡܐܝܬ ܒܥܝܢ ܐܡܪܢ، ܐܝܬ ܪܒܐ ܥܕܬ̈ܐ ܠܐ ܫܦܝܪ̈ܐ، ܐܢܫ̈ܐ ܕܝܢ ܡܗܘܡܢ̈ܐ ܟܐ ܥܒܕܝ ܠܗܘܢ، ممكن ܡܢ ܝܕܥܬܐ ܝܢ ܡܢ ܠܐ ܝܕܥܬܐ، ܓܘ ܥܘܡܪܐ. ܩܐ ܛܘܦܣܐ، ܐܝܡܢ ܕܐܬܝ ܡܢ ܩܕܡ ܨܠܘܬܐ ܫܪܝܐ ܝܢ ܡܢ ܩܕܡ ܪܙܐ ܫܪܐ، ܒܫܪܝ ܒܕܒܩܝ ܗܡܙܡܢ̈ܐ ܕܣܘܗܒܬ، ܘܐܘܐ ܒܬ ܐܡܪ ܐܢܐ ܗܕܟܐ ܐܝܬܠܝ ܘܐܢܐ ܗܕܟܐ، ܡܢܫܘܝܐ ܝܢܐ ܓܢܝܗܝ ܩܕ ܝܬܝܒܐ ܝܢܐ ܓܘ ܒܝܬ ܐܠܗܐ. ܐܝܟ ܕܐܢ ܐܬܝܐ ܝܢܐ ܐܚܟܝ ܩܕ ܫܡܥܝ ܗܝ ܨܠܘܬܐ ܘܦܠܛܝ، ܗܘ ܪܙܐ ܫܩܠܝ ܠܗ ܘܦܠܛܝ، ܠܐ ܝܢܐ ܒܝܕܥܝܐ ܗܝ ܕܘܟܐ ܕܝܢܐ ܐܬܝܐ ܝܬܝܒܐ ܓܘܗ ܡܘܕܝ ܝܠܗ. ܩܐ ܛܘܦܣܐ ܒܚܙܝܬ ܠܗܘܢ ܗܡܙܡܢ̈ܐ ܡܓܚܟܢ̈ܐ ܒܗܡܙܡܝ ܥܡ ܐܘܕܠܐ، ܝܢ ܐܢ ܐܝܬ ܚܕܟܡܐ ܕܒܟܠܝܐ ܝܢܐ ܩܕ ܩܪܝ، ܩܪܝܬܝܗܝ ܓܠܛܐ ܝܠܗ، ܠܐ ܡܣܡܝ ܒܠܐ ܩܕ ܐܝܡܢ ܕܒܩܪܝܐ ܝܠܗ ܫܘܬܘܦܐ ܝܠܗ ܥܡ ܕܐܢܝ ܩܠܝܪ̈ܝܩܐ، ܫܘܬܘܦܐ ܝܠܗ ܥܡ ܡܠܐܟ̈ܐ، ܒܩܪܝܐ ܝܠܗ ܒܓܠܛܐ، ܡܦܠܚܬܐ ܕܗܘܙܐ ܒܩܠܐ ܫܢܝܙܐ، ܘܪܒܐ ܥܕܬ̈ܐ ܘܚܣܝܬ̈ܐ ܠܐ ܫܦܝܪ̈ܐ. ܐܝܢܐ ܡܢ ܓܒ ܟܠܗ ܐܢܐ، ܚܫܚܬܐ ܝܠܗ ܓܘ ܒܝܬܐ ܕܐܠܗܐ ܡܘܚܒ̈ܝ، ܒܪܢܫܐ ܐܝܡܢ ܕܥܒܪ ܓܘ ܒܝܬ ܐܠܗܐ، ܓܪܓ ܡܢܕܝ ܩܕܡܝܐ ܗܘܝ ܠܗ ܡܟܝܟܘܬܐ. ܝܥܢܝ تواضع، تواضع. ܝܥܢܝ ܡܟܝܟܘܬܐ، ܡܡܟܟ ܠܗ ܓܢܗ ܡܢ ܟܠ ܡܢܕܝ. ܗܘܝ ܠܗ ܪܬܪܬܐ، ܙܕܘܥܬܐ، ܡܬܝܬܐ ܕܐܝܩܪܐ ܩܐ ܒܝܬܐ ܕܐܠܗܐ، ܘܡܝܩܪܬܐ ܕܐܢܝ ܚܠܡܬ̈ܐ ܕܦܝܫܝ ܡܘܩܪܒܐ. ܐܡܝܢ. ܐܝܟ ܕܝܠܗ ܒܐܡܪܐ ܡܠܟܐ ܕܘܝܕ ܫܡܫܐ، ܐܝ ܬܠܘܝܬܚ ܒܐܝܩܪܐ ܒܐܡܪܐ. ܕܐܟܝ؟ ܕܐܝ ܕܐܟܝ، ܩܡܘ ܒܐܝܩܪܐ؟ ܣܒܒ ܒܝܕܥܝܐ ܝܠܗ ܒܟܠܝܐ ܝܠܗ ܩܡ ܒܪܝܢܐ ܕܫܡܝܐ ܘܐܪܥܐ. ܕܠܐ ܫܟ. ܫܪܝܪܐ ܗܘ ܕܡܠܐܟ̈ܐ ܪܓܕܝ ܡܢܗ. ܕܠܐ ܫܟ. ܡܠܟܐ ܕܘܝܕ ܒܐܡܪܐ ܝܠܗ ܚܕܝ ܠܝ ܕܐܡܝܪܗ ܩܐܠܝ ܠܒܝܬܐ ܕܡܪܝܐ ܒܐܣܩܐ. ܠܐ ܝܗܘܐ ܚܕܝܐ ܕܒܬ ܐܣܩ ܗܘܐ، ܚܣ ܠܝ، ܕܐܟܠ ܗܘܐ ܘܫܬܝ ܗܘܐ، ܙܡܪ ܗܘܐ ܘܪܩܕ ܗܘܐ. ܐܝܢܐ ܚܕܝܐ ܝܗܘܐ ܒܬ ܚܙܝ ܗܘܐ ܠܡܪܝܐ ܓܘ ܒܝܬܗ. ܕܐܟܝ ܒܚܙܝ ܗܘܐ ܠܗ؟ ܒܚܙܝ ܗܘܐ ܠܗ ܒܐܘܪܚܐ ܕܨܠܘܬܐ، ܒܐܘܪܚܐ ܕܦܪܦܠܝܬܐ. ܠܐ ܚܙܝ ܗܘܐ ܠܗ ܒܓܚܟܐ ܘܒܣܘܗܒܬܐ ܘܒܗܡܙܡܝܬܐ. ܡܘܚܒ̈ܝ، ܐܝܡܢ ܕܐܬܬ ܠܥܘܡܪܐ، ܒܥܝܢ ܐܡܪܢ، ܠܐ ܒܠܓܬ ܒܗܡܙܡܢ̈ܐ ܒܛܝܠ̈ܐ. ܡܢ ܓܒ ܕܐܢ ܗܡܙܡܢ̈ܐ ܒܛܝܠ̈ܐ، ܒܠܘܟ ܒܡܣܩܬܐ ܕܬܫܒܘܚܬܐ، ܡܪܘܟ ܚܕ ܩܛܥܐ ܡܢ ܡܙܡܘܪܐ، ܡܝ ܟܬܒܘܟ ܡܢܘܟ، ܐܢ ܒܟܠ ܠܫܢܐ ܕܝܠܗ. ܡܝ ܝܠܗ ܡܢܘܟ، ܡܢ ܩܕܡ ܫܪܝܐ ܚܠܡܬ، ܠܐ ܫܒܩܬ ܐܢܫ̈ܐ ܡܒܠܓܝ ܠܘܟ ܒܗܡܙܡܬܐ، ܫܒܘܩ ܟܬܒܐ ܡܒܠܓ ܠܘܟ ܒܗܡܙܡܬܐ، ܗܠ ܕܫܪܝܐ ܗܝ ܚܠܡܬ. ܣܒܒ ܗܘ ܟܗܢܐ ܕܡܩܪܘܒܐ ܝܠܗ ܗܝ ܚܠܡܬ، ܗܝ ܬܫܡܫܬܐ، ܡܩܪܘܒܐ ܝܠܗ ܕܒܚܬܐ ܒܘܬ ܚܛܪ ܕܚܛܝܬܘܟ. ܣܒܒ ܐܢܬ ܒܐܬܝܐ ܝܘܬ ܠܥܘܡܪܐ ܩܕ ܚܙܝܬ ܠܐܠܗܐ ܘܛܠܒܬ ܡܢܗ ܘܦܪܦܠܬ ܫܒܩ ܚܛܝܬܘܟ. ܕܐܟܝ ܒܬ ܦܪܓ ܐܠܗܐ ܒܝܘܟ؟ ܝܢ ܕܐܟܝ ܒܬ ܫܡܥ ܠܗ ܗܡܙܡܬܘܟ، ܐܢ ܚܙܐ ܠܘܟ ܐܢܬ ܒܒܠܓܐ ܝܘܬ ܒܗܡܙܡܢ̈ܐ ܒܛܝܠ̈ܐ، ܕܠܝܬ ܠܗܘܢ ܐܝܩܪܐ ܩܐ ܕܗܝ ܕܘܟܐ ܕܝܬܝܒܐ ܝܘܬ ܓܘܗ؟ ܐܡܝܢ. ܫܡܫܐ ܕܘܣ، ܫܡܫܐ، ܘܠܐ ܝܠܗ ܐܚܟܝ، ܐܢܬ ܝܕܥܬ ܠܐ ܝܠܗ ܐܚܟܝ ܗܡܙܡܬܐ، ܐܢ ܗܘܝܐ ܟܠܝܬܐ ܟܣ ܗܡܙܡܬܐ، ܗܕܝܐ ܚܕ ܚܕ ܓܗ̈ܐ ܐܢܐ ܒܓܢܝ ܦܪܨܘܦܐ ܒܬ ܝܬܒܬ، ܫܪܝ ܒܩܪܘܟ ܕܐܟܝ ܝܘܬ، ܡܘܕܝ ܚܒܪܐ ܡܢܘܟ، ܡܢ ܓܠܕܐ ܠܐ ܚܙܘܟ، ܓܘܒܬ ܠܗܘܢ، ܒܣ ܓܪܓ ܡܟܪܬ ܠܗ ܓܘܒܐ. ܠܐ ܐܙܠ ܦܬܚܐ ܕܝܘܢ ܚܪܬܐ ܒܬ ܚܝܘܬܘܟ ܥܠܡܢܝܬܐ ܘܡܘܝܘܕܬ ܘܡܢܕܝܢ̈ܐ ܐܚܪܢܐ ܡܨܬ ܐܡܪܬ ܫܒܘܩ ܠܗ ܗܕܝܐ ܗܡܙܡܬܐ، ܡܟܡܠܚ ܠܗ ܒܬܪ ܥܘܡܪܐ، ܣܒܒ ܠܐ ܝܠܗ ܥܕܢܘܟ ܩܕ ܗܘܬ ܡܗܕܘܪܐ ܓܢܘܟ ܕܫܡܥܬ ܠܪ̈ܙܐ ܩܕܝܫ̈ܐ ܘܡܩܕܫܬ الأحاسيس ܕܝܘܟ، senses ܕܝܘܟ، ܒܨܠܘ̈ܬܐ ܘܒܪܝܚܐ ܕܒܣܡܐ ܘܒܚܙܝܬܐ ܪܘܚܢܝܐ ܕܝܘܬ ܒܚܙܝܐ، ܗܘ ܕܝܠܗ ܦܓܪܐ ܘܕܡܐ ܕܡܪܢ. ܕܠܐ ܫܟ، ܐܚܘܢܢ ܪܒܢ ܐܘܓܝܢ، ܒܥܝܢ ܐܡܪܢ ܐܢܫ̈ܐ ܕܝܢ ممكن ܐܝܐ ܠܐ ܝܕܥܝ ܠܗ. ܒܝܬܐ ܕܐܠܗܐ، ܒܟܠ ܪܦܦܐ، ܒܟܠ دقيقة ܕܠܐ ܩܛܥܬܐ، ܡܠܐܟ̈ܐ ܓܘܗ ܝܢܐ ܡܣܘܩܐ ܬܫܒܘܚܬܐ. ܒܕܐܝܡܘܬܐ ܡܠܐܟ̈ܐ ܬܡܐ ܝܢܐ. ܕܐܟܝ ܡܨܐ ܚܕ ܐܢܫܐ ܐܬܐ ܓܘ ܒܝܬܐ ܕܐܠܗܐ، ܡܠܐܟ̈ܐ ܕܝܢܐ ܗܕܝܪ̈ܐ ܬܡܐ ܡܣܘܩܐ ܬܫܒܘܚܬܐ، ܡܩܘܘܚܐ ܩܐ ܕܗܝ ܬܫܡܫܬܐ ܕܡܩܪܘܒܐ ܝܢܐ ܟܗܢ̈ܐ ܡܫܡܫܢ̈ܐ، ܐܝܢܐ ܗܘ ܦܪܨܘܦܐ ܝܬܝܒܐ ܝܠܗ ܒܓܚܟܐ ܘܗܡܙܘܡܐ؟ ܕܐܟܝ ܝܠܗ ܡܨܝܐ؟ ܟܠܢ ܝܕܥܚ ܓܘ ܫܒܬܐ ܕܫܒܥܐ ܝܘܡܢ̈ܐ ܐܝܬܠܢ 168 ܣܥܬ̈ܐ. 168 ܣܥܬ̈ܐ ܐܠܗܐ ܝܗܒܐ ܝܠܗ ܩܐ ܒܪܢܫܐ ܕܦܠܚ، ܚܡܠ، ܚܕܐ ܒܝܗ. ܐܝܢܐ ܐܠܗܐ ܒܥܝܐ ܝܠܗ ܡܢ ܒܪܢܫܐ ܡܢ ܕܐܢܝ 168 ܣܥܬ̈ܐ، ܒܥܝܐ ܝܠܗ ܐܚܟܝ 2 ܣܥܬ̈ܐ ܐܬܒܬ ܠܗܘܢ ܓܘ ܥܘܡܪܐ، ܡܣܩܬ ܬܫܒܘܚܬܐ ܠܐܠܗܐ، ܩܕ ܐܠܗܐ ܫܡܥ ܠܗ ܩܐܠܘܟ. ܗܝܓܗ ܐܢ ܐܘܦ ܐܢ 2 ܣܥܬ̈ܐ ܒܥܝܬ ܣܠܒܬ ܠܗܘܢ ܡܢ ܐܠܗܐ، ܐܘܦ ܐܢܝ ܩܐ ܒܘܣܡܐ ܕܓܢܘܟ، ܐܝ ܐܚܟܝ ܡܨܢ ܐܡܪܢ ܘܝ ܥܠܘܟ. ܗܘ ܒܝܗܒܠ ܓܘܘܒܐ ܘܒܪܢܫܐ ܕܫܡܥ ܫܒܩ ܠܗ ܐܝ ܐܡܪ ܪܙܐ ܩܕ ܚܕ ܓܗܐ ܡܢ ܗܘܝܐ ܝܠܗ ܡܢ ܙܒܘܢܘܬܐ ܕܒܪܢܫܐ، ܠܐ ܝܠܗ ܡܪܝܥܐ ܝܠܗ، ܒܠܓܐ ܝܠܗ ܟܬܒ̈ܐ ܒܫܘܠܐ، ܝܢ ܐܚܟܝ ܐܢ ܝܢܐ ܡܢ ܒܛܪܘܬܐ، ܣܒܒ ܟܠ ܕܠܐ ܝܠܗ ܐܢܐ ܪܘܝܐ ܝܢ ܗܘܐ، ܝܢ ܟܠ ܕܠܐ ܝܠܗ ܐܡܪܢ ܓܘ ܦܠܢ ܟܣܝܢܐ ܝܢܐ ܝܗܒܐ ܚܒܪܐ. ܚܪܬܐ ܝܡܬܐ ܬܘܢ ܐܪܓܝܠܢ ܟܠ ܕܠܐ ܝܠܗ ܒܬܡܘܬܐ ܐܪܓܝܠܐ ܕܝܗ ܒܫܬܝܐ ܘܒܪܘܝܐ، ܘܚܪܬܐ ܒܩܝܡܢ ܩܕܡܬܐ ܗܘܝܠܗ ܣܥܬ 8 ܠܐ ܡܨܢ ܓܘܓܢ ܣܒܒ ܦܓܪܐ ܝܗܘܐ ܬܒܝܢܐ. ܕܠܐ ܫܟ، ܕܠܐ ܫܟ. ܐܘܦ ܐܝܐ ܓܪܓ ܗܘܐ ܗܫܝܪ ܚܕ ܝܘܡܐ ܩܡ ܗܕܟ ܡܚܒܪܐ ܐܢܫܐ ܓܢܗ، ܩܕܫ ܠܗ ܓܢܗ ܒܗܡܙܡܢ ܕܐܠܗܐ ܐܝܟ ܡܨܝܬܐ. ܣܒܒ ܐܚܢܢ ܠܐ ܝܙܚ ܕܝܘܚ perfect ܟܣ ܡܪܝܐ. ܐܚܢܢ ܝܙܚ ܕܝܘܚ ܙܒܘܢ̈ܐ ܘܡܪ̈ܥܢܐ ܘܣܢܝܩ̈ܐ، ܘܦܘܪܩܢܐ ܕܡܪܢ ܝܗܒܠ ܠܢ ܘܠܒܣܡܬܐ ܕܡܪܢ ܝܗܒܠ ܠܗ ܩܐܠܢ. ܠܐ ܝܠܗ؟ ܕܠܐ ܫܟ ܗܕܟ ܝܠܗ. ܣܒܒ ܐܬܝܬܐ ܠܒܝܬܐ ܕܐܠܗܐ ܝܠܗ ܐܝܟ ܚܕ ܐܢܫܐ ܕܗܘܐ ܣܢܝܩܐ، ܐܝܬܠܗ ܚܕ ܡܪܥܐ، ܒܥܐ ܒܣܡ ܝܙܠ ܠhospital، ܝܙܠ ܠܒܝܬ ܟܪܝܗ̈ܐ. ܐܚܢܢ ܟܠܢ ܡܪ̈ܥܐ ܕܚܛܝܬܐ ܝܘܚ. ܠܝܬ ܒܪܢܫܐ ܡܨܐ ܐܡܪ ܐܢܐ ܠܝܬ ܠܝ ܚܛܝܬܐ، ܐܢܐ perfect ܝܘܢ، ܐܝܐ ܫܒܬܐ ܠܐ ܝܘܢ ܥܒܝܕܐ ܓܠܛܐ، ܠܐ ܐܙܠܢ ܥܘܡܪܐ. ܠܐ، ܝܢ ܐܝܬ ܚܕܟܡܐ ܒܬ ܐܡܪ، ܐܢܐ ܐܕܝܘܡ ܒܥܝܢ ܐܙܠܢ ܥܘܡܪܐ، ܐܝܢܐ ܐܕܝܘܡ ܝܠܗ ܒܣܡܐ ܝܢ ܐܪܒܥܝ ܕܦܠܢ ܐܢܫܐ، ܐܗܘ ܗܕܝ ܦܠܢ ܦܪܨܘܦܐ ܒܬ ܗܘܐ ܬܡܐ، ܠܐ ܒܥܝܢ ܚܙܢ ܠܗ، ܐܢܐ ܠܐ ܐܙܠܢ ܥܘܡܪܐ. ܡܘܚܒ̈ܝ، ܐܢ ܗܕܟܐ ܬܚܡܘܢܐ ܝܘܬ ܗܪ ܠܐ ܐܬܐ ܠܥܘܡܪܐ. ܣܒܒ ܐܝܐ ܠܐ ܝܠܗ ܚܝܘܬܐ ܕܟܪܣܛܝܢܘܬܐ. ܠܐ. ܐܡܪܐ ܝܠܗ ܡܪܝ ܝܘܚܢܢ ܓܘ ܐܓܪܬܐ ܕܝܗ ܗܘ ܕܣܢܐ ܠܐܚܘܢܗ. ܝܥܢܝ ܕܐܟܝ ܡܨܬ ܡܚܒܬ ܠܐܠܗܐ ܕܠܐ ܕܚܙܝܐ ܘܐܚܘܢܘܟ ܒܣܢܝܐ ܝܠܗ ܩܐ. So ܐܡܪܐ ܗܘ ܕܣܢܐ ܠܐܚܘܢܗ ܗܘ ܗܪ ܠܐ ܝܠܗ ܝܕܝܥܐ ܐܠܗܐ. ܗܪ ܠܐ ܝܕܥ ܫܪܪܐ ܝܠܗ. ܠܐ ܝܕܥ ܡܪܢ ܡܢܝ ܝܠܗ. ܐܢ ܐܝܬ ܗܠ ܐܕܝܐ ܐܗܐ ܬܚܡܢܬܐ ܓܘܢ ܣܢܝܬܐ ܘܐܢܐ ܠܐ ܐܬܢ ܥܘܡܪܐ because of that، ܝܢ ܠܐ ܒܥܝܢ ܐܬܢ ܕܪܢ ܫܠܡܐ ܩܐ ܕܝ، ܐܘܦ ܐܢܬ ܗܕܟ ܬܘܬ ܡܪܝܐ ܐܠܗܐ ܡܢܘܟ، ܐܝ ܩܕ ܡܘܕܬ ܒܚܛܝܬ̈ܘܟ ܬܡܘܟ ܬܐܡܪܢܘܟ. ܐܢܬ ܒܥܝܬ ܦܚܠܢܘܟ ܚܛܝܬ̈ܘܟ، ܐܝܢܐ ܚܛܝܬ̈ܐ ܕܐܚܘܢܘܟ ܠܐ ܦܚܠܘܟ، ܕܘܠܗ ܗܠܐ ܬܡܐ. ܕܐܟܝ ܦܚܠܢܘܟ ܐܢܐ؟ ܗܕܟܐ ܐܡܪܐ ܫܒܘܩܘܢ ܕܒܚܘܟܘܢ ܩܕܡܝܬܐ ܚܘܫܘܢ ܡܩܪܒܘܢ. ܠܐ ܫܟ. ܣܒܒ ܦܘܩܕܢܐ ܐܣܝܪܐ ܝܠܗ ܒܬܪܝ ܡܢܕܝܢ̈ܐ ܫܡܫܐ. ܦܘܪܩܢܐ actually ܐܣܝܪܐ ܝܠܗ ܒܡܪܢ ܩܡ ܨܝܪܐ ܒܝܗ. ܐܡܝܪܗ ܡܚܒܬ ܠܝ ܒܘܫ ܡܢ ܓܢܘܟ، ܘܡܢܕܝ ܬܪܝ ܡܚܒܬ ܠܐܚܘܢܘܟ، ܣܒܒ ܐܝܓܗ ܕܝܘܬ ܡܚܘܒܐ ܠܐܚܘܢܘܟ ܡܚܘܒܐ ܝܘܬ ܩܐܠܝ. ܗܪ ܗܕܟ ܝܠܗ. ܡܚܘܒܐ ܩܐ ܐܚܘܢܘܟ ܩܐܠܝ، ܐܝܓܗ ܕܝܘܬ ܥܒܕܐ ܩܐ ܐܚܘܢܘܟ ܩܐܠܝ ܩܐ ܡܪܢ ܝܘܬ ܥܒܕܐ. ܐܝܐ ܡܪܢ ܐܡܝܪܗ ܩܡ ܡܐܟܠܝܬܘܢ ܠܝ، ܩܡ ܡܫܬܝܬܘܢ ܠܝ. ܐܡܝܪܗ ܩܐ ܡܪܢ ܐܚܢܢ ܐܝܡܢ ܝܘܚ ܚܙܝܘܟ ܝܐ ܡܪܢ، ܐܢܬ ܝܬܝܒܐ ܥܡܢ، ܡܐܟܠܘܟ، ܡܫܬܝܘܟ؟ ܐܡܝܪܗ ܟܡܐ ܕܥܒܕ ܠܘܟܘܢ ܚܕ ܩܐ ܕܗܘ ܐܚܪܢܐ ܐܘܦ ܩܐܠܝ ܥܒܝܕܐ. ܐܚܘܢܢ ܪܒܢ، ܐܚܢܢ ܟܐ ܗܡܢܚ ܒܡܫܝܚܐ. ܐܡܝܢ. ܘܟܐ ܝܕܥܚ ܡܫܝܚܐ ܐܬܐ ܠܗ ܟܣ ܕܐܢܝ ܕܠܐ ܝܗܘܘ ܡܚܘܒܐ. ܐܬܐ ܠܗ ܟܣ ܕܐܢܝ ܕܒܥܝ ܩܛܠܝ ܗܘܘ ܠܗ. ܐܬܐ ܠܗ ܟܣ ܕܐܢܝ ܕܝܗܘܘ ܡܣܚܘܪܐ. ܠܐ ܐܡܝܪܗ ܐܢܐ ܠܐ ܐܙܠܢ ܟܣܠܗ. ܐܢ ܐܢܐ ܗܡܘܢܐ ܝܘܢ ܒܡܫܝܚܐ، ܓܪܓ ܓܘܓܢ ܒܫܘܦܦܐ ܕܐܩܠܬ̈ܐ ܕܡܫܝܚܐ. ܓܪܓ ܐܘܦ ܐܢܐ ܚܕܢ ܐܝܡܢ ܕܝܕܥܢ ܦܠܢ ܦܪܨܘܦܐ ܕܠܐ ܝܠܗ ܡܚܘܒܝ، ܝܢ ܕܠܐ ܒܥܝܢ ܚܙܢ ܠܗ، ܦܪܣܬ ܝܠܗ، ܓܪܓ ܚܕܢ ܐܝܡܢ ܕܚܙܢ ܠܗ ܓܘ ܥܘܡܪܐ. ܣܒܒ ܐܢܐ ܗܡܘܢܐ ܝܘܢ ܒܡܫܝܚܐ ܩܕ ܓܘܓܢ ܒܫܘܦܦܐ ܕܐܩܠܬ̈ܐ ܕܡܫܝܚܐ، ܓܪܓ ܡܟܡܠܢ ܦܘܩܕܢ̈ܐ ܕܡܫܝܚܐ. ܠܐ ܕܒܩܢ ܗܓܬ ܐܢܐ ܠܐ ܐܙܠܢ ܥܘܡܪܐ ܣܒܒ ܦܠܢ ܦܪܨܘܦܐ ܬܡܐ ܝܠܗ، ܠܐ ܒܥܝܢ ܚܙܢ ܠܗ. ܐܗܐ ܠܐ ܝܠܗ ܡܫܝܚܝܘܬܐ، ܐܗܐ ܠܐ ܝܠܗ ܐܬܝܬܐ ܠܒܝܬ ܐܠܗܐ. ܡܢܕܝ ܐܚܪܢܐ ܕܒܥܝܢ ܐܡܪܢ ܠܗ، ܡܘܚܒ̈ܝ، ܗܘ ܡܢܕܝ ܐܢܢܩܝܐ ܐܝܡܢ ܒܐܬܝܐ ܝܘܬ ܠܥܘܡܪܐ، ܡܢ ܩܕܡ ܐܙܠܬ ܫܩܠܬ ܦܓܪܐ ܘܕܡܐ ܕܡܪܢ، ܩܕܡܝܬܐ ܨܚܨܝ ܠܒܘܟ. ܚܙܝ، ܗܘ ܠܒܘܟ ܕܒܝܩܐ ܝܠܗ ܟܝܢ ܘܐܟܬܐ ܘܣܢܝܬܐ ܠܡܢܝ؟ ܩܕ ܦܐܫ ܚܫܝܚܐ ܗܘ ܩܘܪܒܢܐ ܕܒܫܩܠܐ ܝܘܬ. ܣܒܒ ܫܠܝܚܐ ܒܐܡܪܐ ܝܠܗ، ܐܢܫܐ ܨܚܨܐ ܓܢܗ ܩܕܡܝܬܐ، ܘܚܪܬܐ ܐܟܠ ܡܢ ܠܚܡܐ ܘܫܬܐ ܡܢ ܟܣܐ. ܣܒܒ ܐܢ ܠܐ ܝܠܗ ܚܫܝܚܐ، ܗܘܝܐ ܝܠܗ ܓܘܢܗܟܪ. ܐܢܐ ܒܥܝܢ ܒܘܫ ܙܘܕܐ ܡܦܪܡܢܗ، ܐܚܢܢ ܗܡܘܢܐ ܝܘܚ ܐܝܡܢ ܕܚܕ ܐܢܫܐ ܒܠܒܐ ܕܟܝܐ ܘܒܗܝܡܢܘܬܐ ܒܫܩܠܐ ܝܠܗ ܦܓܪܐ ܘܕܡܐ ܕܡܪܢ، ܒܗܘܝܐ ܝܠܗ ܢܘܗܪܐ. ܝܥܢܝ ܒܗܪܐ ܗܘܝܐ ܝܠܗ ܓܘܗ. ܡܢ ܒܗܪܐ ܕܡܫܝܚܐ. ܡܢ ܒܗܪܐ ܕܡܫܝܚܐ ܕܫܪܝܐ ܝܠܗ ܓܘܗ. ܐܝܢܐ ܘܝ ܠܕܗܘ ܐܢܫܐ ܕܠܒܗ ܡܠܝܐ ܝܠܗ ܟܝܢ ܘܣܢܝܬܐ، ܐܙܠ ܩܪܒܢ ܫܩܠ ܦܓܪܐ ܕܡܪܢ، ܒܫܡܢ ܕܐܡܪܢ ܗܘܝܐ ܝܠܗ ܢܘܪܐ ܓܘܗ. ܕܝܘܢ ܝܠܗ ܗܘܝܐ. ܕܝܘܢ، ܣܒܒ ܡܢ ܗܕܟܐ ܓܘܘܟܘܢ ܪܒܐ ܡܪ̈ܥܢܐ، ܪܒܐ ܕܫܢܘܝܐ ܝܢܐ، ܪܒܐ ܕܙܒܘܢܐ ܝܢܐ، ܡܪܐ ܣܒܒ ܐܢ ܗܘܬܘܢ ܕܝܢ، ܐܢ ܗܘ ܕܝܢܐ ܓܢܐ ܠܐ، ܡܪܢ ܠܐ ܕܐܢ، ܘܟܙܘܦܐ ܕܝܢܬܐ ܕܡܪܢ ܥܒܝܕܘ ܠܗ ܒܪ̈ܚܡܐ ܩܐ ܦܘܪܩܢܐ ܕܓܢܐ. ܓܘ ܕܘܢܝܐ ܕܬܪܝ، ܓܘ ܡܠܟܘܬܐ ܕܡܪܢ ܩܕ ܠܐ ܦܐܫ ܕܝܢܐ ܡܢ ܥܠܡܐ ܐܝܟ ܕܝܠܗ. ܕܠܐ ܫܟ. ܚܕ ܛܘܦܣܐ ܫܦܝܪܐ ܓܘ ܚܝܘܬܢ ܐܝܬܢ ܘܪܒܐ ܛܘܦܣ̈ܐ. ܩܐ ܛܘܦܣܐ، ܐܢ ܚܕ ܦܪܨܘܦܐ ܐܝܕܬ̈ܗ ܫܚܬܢ̈ܐ ܝܢܐ، ܘܓܘ ܗܝܙܘܪ ܕܡܠܟܐ ܝܠܗ، ܠܐ ܡܨܐ ܐܙܠ ܕܩܪ ܒܠܒܫܬܐ ܕܡܠܟܐ. ܒܣ ܕܐܟܝ ܐܢ ܐܝܕܬܘܟ ܠܟܢ̈ܐ ܝܢܐ، ܐܣܝܪ̈ܐ ܝܢܐ ܒܠܒܘܟ، ܕܘܪܒܢܐ ܒܠܟܐ ܘܒܚܛܝܬ̈ܐ ܘܒܟܝܢ ܘܒܣܢܝܬܐ، ܕܐܟܝ ܕܡܨܝܐ ܐܙܠܬ ܫܩܠܬ ܠܗ ܡܪܢ ܥܠ ܐܝܕܬܘܟ؟ ܕܘ ܫܡܫܐ ܙܐ ܗܕܝܢ ܓܫܩܝ ܓܘ ܥܬܝܩܬܐ، ܝܗܘܐ ܛܘܦܣܐ ܕܚܕܬܐ، ܩܐ ܚܕܬܐ، ܡܘ ܝܠܗ ܒܐܡܪܐ ܫܡܘܐܝܠ، ܢܒܝܐ ܫܡܘܐܝܠ ܡܘ ܝܠܗ ܒܐܡܪܐ، ܝܢ ܕܝܢܐ ܫܡܘܐܝܠ ܡܘ ܝܠܗ ܒܐܡܪܐ ܩܐ ܐܝܫܝ ܒܒܐ ܕܡܠܟܐ ܕܘܝܕ. ܐܡܝܪܗ ܕܟܘܢ ܓܢܬܘܟܘܢ ܘܫܚܠܦܘܢ ܓܠܘܟܘܢ ܐܣܩܚ ܕܡܩܪܒܚ ܕܒܚܐ. ܐܝܓܗ ܕܥܒܪܐ ܝܠܗ ܡܠܟܐ ܕܘܝܕ ܙܐ، ܒܥܕܢܐ ܕܝܗܘܐ ܐܒܝܬܪ ܪܫ ܟܗܢ̈ܐ، ܒܥܕܢܐ ܕܝܗܘܐ ܟܦܝܢܐ، ܩܡ ܒܩܪܗ ܐܡܝܪܗ ܕܟܝܐ ܝܬܘܢ؟ ܐܡܝܪܗ ܗܐ، ܐܝܬܠܢ ܬܠܬܐ ܝܘܡܢ̈ܐ ܠܐ ܝܘܚ ܩܘܪܒܢܐ ܢܩܒܐ. ܘܠܐ، ܝܥܢܝ، ܘܓܘܠܝܗܝ ܬܡܐ ܣܝܒܐ، ܝܥܢܝ خلاص. So ܐܢ ܠܚܡܐ ܕܦܬܘܪܐ ܕܝܗܘܐ ܓܘ ܥܬܝܩܬܐ ܕܝܠܗ ܛܘܦܣܐ ܕܦܓܪܐ ܘܕܡܐ ܕܡܪܢ، ܗܘ ܕܡܦܠܚܝ ܗܘܘ ܠܗ ܝܗܘܕܝ̈ܐ، ܕܝܗܘܐ ܛܘܦܣܐ ܩܐ ܕܗܝ ܚܕܬܐ، ܗܕܟܐ ܝܗܘܐ ܗܫܝܪ ܡܢ ܫܩܠܬܐ ܣܒܒ ܝܕܥܝ ܗܘܘ ܐܢ ܠܐ ܩܡ ܫܩܠܝ ܠܗ ܐܘܪܚܐ ܕܝܗܘܐ ܢܡܘܣܐ ܒܛܠܒܗ، ܦܝܫܝ ܗܘܘ ܕܝܢܐ ܠܗ. ܟܡܐ ܒܘܫ ܪܒܐ ܦܓܪܐ ܘܕܡܐ ܕܡܪܢ ܐܕܝܘܡ ܝܘܡܐ ܕܫܪܝܪܐܝܬ، ܗܘ ܕܒܬ ܕܐܢ ܘܒܬ ܡܩܕܫ ܘܒܬ ܒܣܡ ܩܐ ܕܐܢܝ ܕܩܒܠܝ ܠܗ ܒܗܝܡܢܘܬܐ، ܘܩܐ ܕܐܢܝ ܕܠܐ ܩܒܠܝ ܠܗ ܒܗܝܡܢܘܬܐ ܚܫܒܝ ܠܗ ܐܚܟܝ ܚܕ ܡܐܟܘܠܬܐ ܥܝܕܝܬܐ ܝܠܗ ܩܕ ܐܬܝ ܒܫܩܠ ܠܗ. ܐܝ ܕܝܘܢ ܬܘܝܐ. ܕܠܐ ܫܟ ܚܕ ܛܘܦܣܐ ܫܦܝܪܐ ܝܗܘܐ ܡܢ ܟܬܒܐ ܩܕܝܫܐ، ܒܥܝܢ ܡܙܝܕܢ ܥܠܗ ܐܡܪܢ، ܐܠܗܐ ܦܩܝܕ ܠܗ ܩܐ ܡܘܫܐ ܢܒܝܐ، ܐܡܝܪܗ ܡܕܥܝ ܩܐ ܛܝܦܐ، ܡܢ ܩܕܡ ܩܪܒܢܝ ܟܣܠܝ ܘܠܕܒܚܐ، ܡܕܟܝ ܓܢܝܗܝ، ܗܘܝ ܬܡܝܙ، ܗܘܝ ܕܟܝܐ ܘܩܪܒܢܝ ܠܕܒܚܐ. ܗܘ ܕܒܚܐ ܝܗܘܐ ܒܪܡܙܐ ܠܦܓܪܐ ܘܕܡܐ ܕܡܪܢ. ܗܡܙܡܬܐ ܕܡܪܝܐ ܐܠܗܐ ܟܠܝܢܬܐ ܝܠܗ. ܣܒܒ ܡܫܝܚܐ ܬܡܠ ܝܠܗ ܘܐܕܝܘܡ ܝܠܗ ܘܩܘܕܡܐ ܝܠܗ ܘܗܠ ܝܘܡܐ ܕܐܬܐ. ܠܝܬ ܫܘܚܠܦܐ ܓܘ ܗܡܙܡܬܐ. ܐܝܡܢ ܕܐܠܗܐ ܦܩܝܕ ܠܗ ܩܐ ܡܘܫܐ ܕܛܝܦܐ ܡܩܪܒܢܝ ܠܕܒܚܬܐ ܒܠܒܐ ܨܦܝܐ ܒܕܟܝܘܬܐ، ܗܪ ܐܕܝܘܡ ܝܘܡܐ ܙܐ ܛܠܒܐ ܝܠܗ ܡܢܢ ܕܩܪܒܢܚ ܠܕܒܚܬܐ ܕܦܓܪܐ ܘܕܡܐ ܩܕܝܫܐ ܒܠܒܐ ܕܟܝܐ، ܒܢܝܬ ܨܦܝܬܐ، ܒܚܘܫܒ̈ܐ ܒܗܪ̈ܢܐ، ܪܚܩܐ ܡܢ ܣܢܝܬܐ ܘܟܝܢ ܘܐܟܬܐ. ܐܝܓܗ ܕܝܘܚ ܒܐܡܪܐ ܠܒܐ ܕܟܝܐ ܠܐ ܝܠܗ ܡܥܢܝܐ ܐܢܐ ܒܕܟܢ ܓܢܝ ܠܐ ܝܘܢ ܣܢܝܩܐ ܠܦܓܪܐ ܕܡܪܢ. ܠܐ، ܠܐ، ܠܐ. ܡܥܢܝܐ ܩܪܒܢܚ ܒܬܝܒܘܬܐ، ܣܒܒ ܡܪܢ ܒܛܠܒܐ ܝܠܗ ܠܒܘ̈ܬܐ ܘܬܝܒܘܬܐ. ܡܪܢ ܐܝܓܗ ܕܡܘܟܪܙ ܠܗ ܓܘ ܡܬܝ ܩܪܝܬܘܢ ܓܘ ܡܪܩܘܣ ܩܦܠܐܘܢ 3، ܐܡܝܪܗ ܬܘܒܘܢ ܘܗܡܢܘܢ ܒܐܘܢܓܠܝܘܢ. So ܛܠܒܐ ܝܠܗ ܬܝܒܘܬܐ ܕܒܪܢܫܐ ܕܦܠܛ ܡܢ ܦܘܪܚܢܢ̈ܐ ܘܩܪܒܢ ܠܟܣ ܡܪܝܐ، ܩܕ ܡܪܝܐ ܡܨܐ ܐܡܪܐ ܗܘ ܕܡܘܕܐ ܒܚܛܝܬ̈ܐ ܘܫܒܩ ܠܗܘܢ، ܦܝܫ ܫܒܝܩܐ ܐܠܗ. ܐܝܢܐ ܗܘ ܕܡܘܕܐ ܐܚܟܝ ܒܥܠܕܝܬܐ ܘܚܝܐ ܠܗ ܚܝܘܬܐ ܘܚܫܒ ܠܗ ܝܠܗ ܚܕ ܡܢܕܝ natural، طبيعي ܝܠܗ، ܗܘ ܦܐܫ ܕܝܢܐ. ܣܒܒ ܚܕܟܡܐ ܐܡܪܝ ܐܢܬ ܒܣ ܬܐ ܘܪܦܝ ܓܢܘܟ ܩܡ ܡܪܝܐ، okay. ܐܢܬ ܬܐ ܪܦܝܬ ܠܗ ܓܢܘܟ ܩܡ ܡܪܝܐ، ܒܣ ܡܪܝܐ ܠܐ ܝܕܥ ܠܗ ܠܒܘ̈ܬܘܟ. ܐܢܬ ܪܦܬ ܠܗ ܓܢܘܟ ܘܚܪܬܐ ܚܕܟܡܐ ܒܟܬ ܒܓܚܟܬ ܠܓܢܘܟ، ܚܪܬܐ ܕܐܙܠܬ ܒܕܝܪܬ ܠܕܗܝ ܚܝܘܬܘܟ ܩܕܡܝܬܐ. ܡܪܝܐ ܠܐ ܒܥܐ ܣܦܬ̈ܐ. ܒܥܐ ܠܒܘ̈ܬܐ ܫܪܝܪ̈ܐ. ܣܒܒ ܒܛܠܒܐ ܝܠܗ ܡܪܢ ܠܒܘ̈ܬܐ ܩܡܘ؟ ܣܒܒ ܒܐܡܪܐ ܝܠܗ ܓܘ ܣܦܪܐ ܕܡܬܠ̈ܐ، ܝܐ ܒܪܘܢܝ ܗܒܠܝ ܠܒܘܟ. ܐܡܝܢ. ܝܐ ܒܪܘܢܝ ܗܒܠܝ ܠܒܘܟ. ܠܐ ܝܠܗ ܒܐܡܪܐ ܗܒܠܝ ܠܫܢܘܟ، ܗܒܠܝ ܓܢܘܟ. ܨܦܝܝ ܝܢܐ ܫܡܫܐ، ܝܥܢܝ ܡܘܕܝ ܒܡܫܝܚܐ ܪܒܐ ܨܦܝܝ ܝܠܗ ܡܫܒܚܬ ܠܗ، ܒܣ ܦܘܠܚܢܐ ܕܒܪܢܫܐ، ܐܢܝ ܕܦܠܛܝ ܡܢ ܠܒܘ̈ܬܐ ܕܡܪܢ ܝܠܗ، ܐܝ ܡܙܒܛܢ ܝܠܗ ܗܝܡܢܘܬܘܟ ܫܪܝܪܬܐ ܝܢ ܠܐ ܝܠܗ. ܚܙܝ ܝܢ ܐܝܓܗ ܕܚܙܚ ܚܕ ܐܢܫܐ ܐܝܓܗ ܕܝܗܒܠ ܚܕ ܩܘܠܐ ܘܠܐ ܬܡܡ ܠܗ، ܝܡܪܚ ܗܘ ܒܣ ܗܡܙܡܬܐ ܝܠܗ. ܕܘܙ. ܠܐ ܕܐܟܝ ܐܝܢܐ ܗܘ ܕܝܗܒܠ ܩܘܠܐ ܘܬܡܡ ܠܗ، ܡܚܒܚ ܠܗ، ܣܒܒ ܝܐܡܪ ܡܢܕܝ ܬܡܡ ܠܗ. ܓܪܓ. ܘܡܪܢ ܟܐ ܡܚܒ ܚܕ ܐܢܫܐ ܕܫܡܥ ܗܡܙܡܢ̈ܐ ܕܝܗ ܘܬܡܡ ܠܗ، ܩܡ ܡܕܡܝ ܠܗ ܪܝܓܐ ܚܟܝܡܐ. ܡܢܝ ܝܠܗ ܪܝܓܐ ܚܟܝܡܐ؟ ܐܠܐ ܗܘ ܕܥܒܕ ܘܡܟܪܙ، ܥܒܕ ܘܡܘܕܐ، ܥܒܕ ܘܡܫܒܚ. ܐܢܝ ܨܦܝܝ ܝܢܐ. ܣܒܒ ܗܕܟܐ ܡܪܢ ܒܥܐ. ܣܒܒ ܡܢ ܗܝܡܢܘܬܘܟ ܡܒܝܢܐ، ܡܢ ܛܥܘܢܝܬ̈ܐ ܕܦܘܠܚܢܢܘܟ، ܡܢ ܦܘܠܚܢܢܘܟ ܡܒܝܢܐ. ܕܘܙ، ܕܘܙ. ܡܘܚܒ̈ܝ، ܐܠܗܐ ܫܘܒܚܐ ܠܫܡܗ ܡܘܬܒ ܠܗ ܠܥܕܬܐ ܩܕܝܫܬܐ ܓܘ ܕܐܢܐ ܚܝ̈ܐ ܕܝܢ ܩܕ ܗܘܝܐ ܒܢܕܪ ܕܫܠܡܐ. ܩܕ ܓܘܗ ܡܚܚ ܒܝܬ ܓܘܣܐ، ܩܕ ܦܝܫܚ ܦܘܨܝܐ ܡܢ ܓܘܪ̈ܒܐ ܘܥܝܩܘܝܬ̈ܐ. ܓܘ ܫܒܬܐ ܐܝܬܠܢ ܫܒܥܐ ܝܘܡܢ̈ܐ. ܚܙܝܡܘܢ ܫܘܒܚܐ ܠܫܡܐ ܕܐܠܗܐ ܟܡܐ ܝܠܗ ܡܪܚܡܢܐ. ܐܚܢܢ ܝܘܚ ܓܒܝܠܬܐ ܕܐܝܕܗ، ܠܐ ܝܠܗ ܣܢܝܩܐ ܥܠܢ. ܐܚܢܢ ܝܘܚ ܣܢܝܩܐ. ܐܝܢܐ ܐܢܐ ܫܒܥܐ ܝܘܡܢ̈ܐ ܦܘܠܐ ܠܗ ܒܝܠܢ ܘܒܝܠܗ. ܓܫܩܘܢ ܚܘܒܐ ܘܪܚܡܐ ܕܐܠܗܐ. ܗܘ ܣܗܡܐ ܒܘܫ ܙܘܕܐ ܕܝܘܡܢ̈ܐ ܩܡ ܝܗܒܠ ܠܗܘܢ ܩܐܠܢ. ܘܫܩܠ ܠܗ ܩܐ ܓܢܗ ܚܕ ܝܘܡܐ ܒܣ. ܝܘܡܐ ܕܚܕܒܫܒܐ. ܝܥܢܝ ܫܒܥܐ ܝܘܡܢ̈ܐ ܦܠܚܚ ܩܕ ܬܓܒܪܚ ܚܝܢ، ܡܒܣܡܚ ܓܘ ܚܝܘܬܢ، ܐܝܢܐ ܒܘܣܡܐ ܠܩܕܪܐ ܕܗܝܡܢܘܬܐ ܕܐܝܬܠܢ. ܠܐ ܦܠܛܚ ܝܥܢܝ ܡܢ ܓܓܠܐ. ܩܡ ܝܗܒܠ ܠܢ ܫܒܥܐ ܝܘܡܢ̈ܐ، ܐܫܬܐ ܝܘܡܢ̈ܐ ܕܚܡܠܚ، ܦܨܚܚ، ܬܓܒܪܚ ܚܝܘܬܢ، ܒܝܬܢ. ܐܝܢܐ ܚܕ ܝܘܡܐ ܫܩܠ ܠܗ ܩܐ ܓܢܗ. ܘܐܘܦ ܐܗܐ ܝܘܡܐ ܚܕܟܡܐ ܦܝܫܐ ܪܒܐ ܐܢܫ̈ܐ ܒܥܝ ܐܘܦ ܐܘܐ ܝܘܡܐ ܫܩܠܝ ܠܗ ܡܢ ܐܠܗܐ. ܐܝܟ ܕܦܘܩܕ ܠܘܟܘܢ ܡܫܘܪܝܐ، ܦܪܝܫ ܝܘܡܐ ܕܚܕܒܫܒܐ، ܝܕܥܝ ܝܘܡܐ ܕܐܠܗܐ ܝܠܗ. ܐܝܢܐ ܒܬ ܐܡܪ ܐܕܝܘܡ ܠܝܬ ܠܝ ܣܘܕܐ، ܝܢ ܟܟܝܚܢ ܬܡܠ ܕܢܘܐ ܫܬܝܐ ܘܬܡܠ ܕܢܘܐ ܫܬܝܐ ܢܪܓܝܠܐ ܘܬܡܠ ܕܢܘܐ ܒܪܩܕܐ ܘܒܙܡܪܐ ܘܬܡܠ ܚܝܫܢ ܘܚܕܪܐ، ܒܓܢܒܐ ܝܠܗ ܝܘܡܐ ܕܐܠܗܐ ܩܐ ܓܢܗ. ܗܘ ܦܪܨܘܦܐ ܒܕܐܗܐ ܬܚܡܢܬܐ ܝܠܗ، ܐܦܢ ܕܡܥܒܪ ܠܗ ܗܘ ܝܘܡܐ ܒܒܘܣܡܐ، ܐܝܢܐ ܪܚܡܐ ܕܐܠܗܐ ܘܐܝܕܐ ܕܐܠܗܐ ܪܚܩܐ ܝܠܗ ܡܢܗ، ܣܒܒ ܒܓܢܒܐ ܝܠܗ ܝܘܡܐ ܕܐܠܗܐ ܩܐ ܓܢܗ. ܐܡܝܢ. ܫܡܫܐ، ܐܝܬ ܚܕܟܡܐ ܥܕܬ̈ܐ ܒܚܙܝܐ ܝܘܚ ܐܕܝܘܡ ܝܘܡܐ ܓܘ ܥܘܡܪܐ، ܚܕ ܡܢܗ ܒܠܟܐ ܚܙܝܘܬ ܐܘܦ ܐܢܬ ܡܘܬܒܐ ܒܠܐ، ܐܝܓܗ ܕܝܢܐ ܥܒܪܢ ܫܩܐ ܨܠܝܒܐ ܡܢ ܓܓܘܠܬܐ، ܚܙܝܬ ܠܗܘܢ ܚܕܟܡܐ ܠܐ ܝܢܐ ܫܩܝܠܐ ܨܠܝܒܐ. ܒܣ ܕܐܬܐ ܗܕܟܐ ܒܬ ܥܒܕ، ܝܢ ܡܫܝܦ ܠܗ ܐܝܕܗ ܒܝܗ. ܝܢ ܡܫܝܦ ܠܗ ܐܝܕܗ، ܝܢ ܟܐܦ، ܒܣ ܕܥܒܕ ܗܕܟܐ ܒܢܚܝܪܐ، ܝܢ ܠܐ ܩܝܕ ܗܘ ܨܠܝܒܐ، ܠܐ ܢܫܩ ܠܗ. ܕܐܝ ܕܐ ܚܕܟܡܐ، ܚܕ ܓܗܐ ܚܙܝ ܗܘܐ ܠܝ ܚܕ ܦܪܨܘܦܐ ܙܐ ܗܘܡܙܡ ܗܘܐ ܠܝ ܡܢܗ ܒܚܘܒܐ، ܐܡܝܪܝ ܩܐܠܗ، ܐܡܝܪܝ ܩܐܠܗ، ܝܥܢܝ ܠܝܬ ܒܢܫܩܐ ܐܬܐ ܠܨܠܝܒܐ ܩܡܘ؟ ܐܝܬ ܬܪܝ ܣܒܒ̈ܐ. ܝܢ ܠܐ ܗܡܢܬ، ܝܥܢܝ ܓܢܓܙܬ. ܐܢ ܐܢܫܐ ܐܕܝܘܡ ܝܘܡܐ ܓܢܓܙ ܡܢ ܫܩܬܐ ܕܨܠܝܒܐ، ܝܢ ܡܢ ܫܬܝܬܐ ܡܢ ܟܣܐ، ܕܝܢܐ ܐܡܪܐ ܚܕܟܡܐ، ܚܕ ܐܢܫܐ ܐܡܪܐ ܗܘܐ ܩܐܠܝ، ܗܐ، ܐܚܪ ܕܘܟܬܘܪ ܐܡܝܪܗ ܩܐܠܝ ܐܢ ܚܕ 30 ܓܢܬ̈ܐ ܐܬܐ ܠܗܘܢ ܡܢ ܥܘܡܪܐ ܟܠܗ ܡܪܝܐ نفس الفيروس. ܟܠܗ ܡܪܝܐ نفس المرة. So ܐܝܐ ܡܥܢܝܐ ܕܝܬܘܢ ܫܬܝܐ ܡܢ ܟܣܐ ܚܣ ܠܝ. ܐܢ ܐܕܝܘܡ ܝܘܡܐ ܠܐܟܐ ܡܒܝܢܐ ܗܝܡܢܘܬܐ ܕܒܪܢܫܐ. ܡܢܝ ܝܠܗ، ܐܢܐ ܒܩܪܢ ܒܘܩܪܐ، ܡܢܝ ܝܠܗ ܐܬܝܐ ܟܣ ܡܪܢ ܘܦܠܝܛܐ ܝܠܗ ܡܪܥܢܐ، ܝܢ ܣܩܛ، ܝܢ ܦܠܝܛܐ ܝܠܗ ܣܦܝܩܐ؟ ܡܢܝ ܝܠܗ؟ ܐܢܐ ܝܕܥܢ ܚܕ ܦܪܨܘܦܐ ܫܡܫܐ ܕܐܝܬ ܗܘܐ ܠܗ cancer، ܗܠܐ ܒܥܕܢܐ ܡܚܝܐ ܗܘܐ chemo. ܟܘܣܐ ܢܬܝܪܐ ܘܟܠ ܡܢܕܝ. ܗܘܐ ܠܗ ܥܕܢܐ ܕܥܐܕܐ ܕܝܠܕܐ ܗܘܐ، ܒܥܝ ܗܘܐ ܐܬܝ ܗܘܐ ܠܥܘܡܪܐ. ܚܪܬܐ ܐܡܝܪܗ ܩܐܠܗ ܕܐܟܝ ܒܬ ܥܒܕ، immune system ܕܝܘܟ ܨܠܝܐ ܝܠܗ، ܘܐܝܬ ܐܢܫ̈ܐ ܟܘܬ ܒܡܪܥܢܐ ܒܫܩܠܐ ܕvirus، ܘܝܕܥܬ ܐܝܓܗ ܕܝܗܒܐ ܐܢܫܐ ܓܘ cancer، ܪܒܐ ܣܢܝ ܐܢ ܩܡ ܗܘܝ ܠܗ pneumonia، ܐܢ التهاب قصبات، ܐܡܪܐ ܩܛܠܐ ܠܗ. ܒܣ ܓܘܘܒ ܠܗ ܦܪܨܘܦܐ ܐܡܝܪܗ ܡܢܝ ܝܠܗ ܐܬܝܐ ܐܕܝܘܡ ܝܘܡܐ ܟܣ ܡܫܝܚܐ ܘܦܠܝܛܐ ܝܠܗ ܡܢ ܬܡܐ ܡܪܥܢܐ ܝܢ ܠܐ؟ ܐܢ ܝܕܥ، ܐܡܪܐ ܐܢ ܝܕܥ ܗܘ ܒܪܢܫܐ، ܐܢ ܝܕܥܢ ܒܐܬܝܐ ܝܘܢ ܐܢܐ ܟܣ ܡܪܢ ܘܛܦܢ ܡܪܥܐ ܘܡܝܬܢ ܒܬܪܗ، ܛܘܒܐ، ܣܗܕܘܬܐ ܝܠܗ ܐܝܐ ܩܐܠܝ. ܣܒܒ ܒܐܬܝܐ ܝܘܢ ܒܗܝܡܢܘܬܐ ܟܣ ܡܪܢ. ܣܒܒ ܐܝܐ ܪܙܝܘܬܐ ܕܡܪܢ. ܐܝܢܐ ܒܗܝܡܢܘܬܐ ܐܢܬ ܕܩܪܒܢܬ ܘܢܫܩܬ ܠܗ ܨܠܝܒܐ، ܠܐ ܛܦܬ ܠܐ virus ܘܠܐ بكتيريا. ܐܝܢܐ ܐܢ ܝܠܗ ܓܘ ܡܘܚܘܟ، ܡܪܝܐ ܐܠܗܐ ܒܕ ܕܐܢ ܠܘܟ ܣܒܒ ܐܝܬܠܘܟ ܫܟܘܬܐ. ܣܒܒ ܫܟܘܬܐ ܕܝܘܟ ܒܕ ܕܐܢ ܠܘܟ. So ܡܘ ܒܚܫܒܐ ܕܝܘܡ ܝܘܡܐ ܕܐܢܝ ܡܢܕܝܢ̈ܐ ܕܒܙܝ، ܫܩܠ ܦܓܪܐ ܘܕܡܐ ܕܡܪܢ، ܐܝܢܐ ܡܢ ܟܣܐ ܠܐ ܫܬܐ، ܠܐ ܐܚܪ ܟܠ ܥܕܢܐ ܒܫܬܝܐ ܡܢܗ. ܘܒܥܝ ܗܘܐ ܚܕ ܐܘܢܓܠܝܐ ܦܪܝܚ ܠܗ ܓܘ shot glasses، ܡܬܚ ܠܗ ܩܐܠܗ ܐܕܝܘܡ ܝܘܡܐ ܚܣ ܠܝ ܕܡܐ ܕܡܪܢ ܦܐܫ ܦܘܠܝܐ ܒܕܗܝ ܐܘܪܚܐ ܕܡܣܚܪܐ ܕܝܢܐ ܐܢܝ ܥܒܕܐ. ܒܥܝܢ ܐܡܪܢ ܩܐ ܦܪ̈ܓܢܢ ܡܘܚܒ̈ܐ، ܒܘܫ ܟܬܒܐ ܩܕܝܫܐ ܡܕܘܥܢ ܝܠܗ ܒܘܬ ܕܗܝ ܒܟܬܐ ܡܓܪܝܢܬܐ ܕܕܡܐ. ܐܝܡܢ ܕܚܙܐ ܠܗ ܡܪܢ ܘܐܢܫ̈ܐ ܡܪ̈ܙܢܐ، ܠܐ ܟܠܐ ܠܗ، ܕܪܐ ܠܗ ܚܝܠܐ ܠܓܢܗ ܗܠ ܕܩܘܪܒܢܐ ܕܩܪܒ ܫܦܘܠܐ ܠܗ ܕܠܒܫܬܗ ܘܒܣܡ ܠܗ. ܬܫܥܝܬܐ، ܗܪ ܒܚܕܟܡܐ ܦܝܫܐ ܟܬܒܐ ܩܕܝܫܐ ܘܬܫܥܝܬܐ ܕܐܒܗ̈ܬܢ ܡܕܘܥܢ ܝܢܐ، ܐܒܗ̈ܬܢ ܩܕܝܫ̈ܐ ܡܢ ܠܒܫܬܝܗܝ ܫܩܠܝ ܗܘܘ ܡܬܝ ܗܘܘ ܒܪܫ ܡܪ̈ܥܢܐ، ܒܣܡܝ ܗܘܘ. ܕܠܐ ܫܟ، ܐܢܫ̈ܐ ܡܪ̈ܥܐ ܒܗܝܡܢܘܬܐ ܩܪܒܢܝ ܗܘܘ ܟܣ ܐܒܗ̈ܬܐ ܩܕܝܫ̈ܐ، ܢܫܩܝ ܗܘܘ ܚܕܟܡܐ ܦܝܫܐ ܐܩܠܬܝܗܝ، ܢܫܩܝ ܗܘܘ ܠܟܠ ܩܛܥܐ ܕܡܛܝ ܗܘܘ ܥܠܗ، ܕܝܗܘܐ ܚܕ ܣܗܡܐ ܡܢ ܠܒܫܬܐ ܕܗܘ ܦܪܨܘܦܐ ܩܕܝܫܐ. ܕܠܐ ܫܟ، ܒܣܡܐ ܝܗܘܐ. ܬܫܥܝܬܐ ܕܡܠܟܐ ܩܘܣܛܢܛܝܢܘܣ ܐܝܡܢ ܕܓܡܥ ܠܗ ܐܒܗ̈ܬܐ ܩܐ ܟܢܘܫܝܐ ܕܢܝܩܝܐ، ܒܐܡܪܐ ܐܝܡܢ ܕܓܡܥ ܠܗ 318 ܐܒܗ̈ܬܐ، ܚܙܐ ܠܗ ܚܕܟܡܐ ܡܢܝܗܝ، ܐܝܢܐ ܦܠܓܘ ܐܢܫ̈ܐ ܝܗܘܘ. ܡܢ ܪܕܘܦܝܐ. ܚܕܟܡܐ ܡܢܝܗܝ ܢܚܝܪ̈ܐ ܦܪܝܡܐ، ܚܕܟܡܐ ܥܝܢ̈ܐ ܦܠܛܐ، ܚܕܟܡܐ ܢܚܝܪ̈ܐ. ܕܒܩ ܠܗ ܨܘܡ ܥܓܒܢܬܐ ܩܐ ܩܘܣܛܢܛܝܢܘܣ ܡܠܟܐ، ܡܘ ܥܒܕ ܠܗ؟ ܪܘܦܝ ܠܗ ܬܓܐ ܘܪܘܦܝ ܠܗ ܩܛܝܐ ܘܪܘܦܝ ܠܗ ܠܒܫܬܗ، ܚܫ ܠܗ ܟܦ ܠܗ ܠܚܕ ܚܕ ܡܢ ܕܐܢܝ ܒܢܫܩܐ ܕܘܟܢ̈ܐ ܕܕܪ̈ܒܬܐ. ܒܘܬ ܚܛܪ ܕܡܫܝܚܐ. ܐܚܢܢ ܐܗܐ ܨܠܝܒܐ ܡܫܝܚܐ ܒܓܢܗ ܦܝܫ ܠܗ ܡܚܝܐ ܥܠܗ. ܡܢ ܕܗܝ ܥܕܢܐ ܕܝܗܘܐ ܐܗܐ ܙܩܝܦܐ ܠܘܛܬܐ، ܩܡ ܥܒܕ ܠܗ ܩܕܝܫܐ، ܕܥܠܗ ܡܚܝ ܠܗ، ܗܘܐ ܠܗ ܒܘܪܟܬܐ ܬܠܝܚ ܥܠ ܨܕܪܢ. ܒܣ ܐܕܝܘܡ ܝܘܡܐ ܐܢܐ، ܐܢ ܓܢܓܘܙܐ ܝܘܢ ܠܐ ܢܫܩܢ ܠܗ ܨܠܝܒܐ ܕܡܪܢ، ܒܫܡܢ ܕܐܡܪܢ ܘܚܣ ܠܝ ܕܐܡܪܢ، ܝܥܢܝ ܗܘ ܦܪܨܘܦܐ ܓܢܓܘܙܐ ܝܠܗ ܕܢܫܩ ܠܡܪܢ. ܒܕܐܗܐ ܐܘܪܚܐ. ܡܢ ܦܘܠܚܢ̈ܘܟ ܒܝܫ̈ܐ ܘܡܢ ܚܛܝܬ̈ܘܟ ܕܝܢܐ ܒܠܟܐ ܡܩܘܚܐ ܝܢܐ ܩܐ ܡܪܝܐ ܐܠܗܐ، ܐܢܝ ܠܐ ܝܠܗ ܓܢܓܘܙܐ. ܐܢܐ ܒܩܒܠܘܟ ܝܠܗ as it is، ܘܒܥܝ ܠܘܟ، ܘܒܥܝ ܠܘܟ ܚܠܐ ܕܦܪܩܬ، ܘܒܥܝ ܠܘܟ ܚܛܝܬܐ ܕܟܠܗ ܥܠܡܐ، ܚܛܝܬܐ ܡܓܢܓܙܢܬܐ ܕܠܐ ܐܬܝܐ ܠܗܡܙܘܡܐ، ܫܩܝܠܐ ܠܗ ܡܪܢ ܥܠ ܓܢܗ ܘܬܠܝܐ ܠܗ ܥܠ ܙܩܝܦܐ. ܒܣ ܐܚܢܢ ܡܢܝ ܝܘܚ ܕܐܕܝܘܡ ܝܘܡܐ ܐܢܐ ܝܢ ܐܢܬ ܝܢ ܚܕ ܐܚܪܢܐ ܝܢ ܗܝ ܐܚܪܬܐ ܓܢܓܙܚ ܡܢ ܨܠܝܒܐ، ܠܐ ܢܫܩܚ ܠܗ ܣܒܒ ܪܒܐ ܒܢܫܩܐ ܝܢܐ. ܝܢ ܡܢ ܟܣܐ. ܐܢܐ ܓܘ ܡܬܚܐ ܕܚܝܘܬܝ ܕ40 ܫܢ̈ܐ ܕܥܒܕܢ ܚܠܡܬ ܫܡܫܘܬܐ، ܓܘ ܚܝܝ ܠܐ ܝܘܢ ܫܡܝܥܐ ܚܕ ܝܘܡܐ ܚܕ ܦܪܨܘܦܐ ܩܒܝܠܐ ܝܠܗ ܐܡܝܪܐ ܝܠܗ، ܐܢܐ ܛܦܝܠܝ ܡܪܥܐ ܚܣ ܠܝ، ܣܒܒ ܬܡܠ ܫܬܝ ܠܝ ܡܢ ܟܣܐ، ܡܒܝܘܢܐ ܪܒܐ ܫܬܝܐ ܝܘܢ ܦܘܡܐ ܚܕ ܥܕܢܐ، ܗܠ ܐܕܝܘܡ ܝܘܡܐ ܠܐ ܝܘܚ ܫܡܝܥܐ. ܒܣ ܩܡܘ ܗܘ ܦܪܨܘܦܐ ܫܩܠ ܚܛܝܬܐ ܥܠ ܓܢܗ ܘܬܡܐ؟ ܗܘܝܐ ܝܠܗ ܥܠܬܐ ܕܬܘܪܩܠܐ، ܘܚܛܝܬܐ ܕܐܢܝ ܦܪ̈ܨܘܦܐ ܙܐ ܒܫܩܠܐ ܝܠܗ ܥܠ ܓܢܗ. ܡܦܫܡܢܬܐ ܝܠܗ ܒܥܝܢ ܐܡܪܢ، ܚܛܝܬܐ ܝܠܗ ܐܢܐ ܗܡܙܡܢ̈ܐ ܒܪܢܫܐ ܕܐܡܪ ܘܫܒܘܩ ܡܢ ܒܕܪܝܐ ܝܠܗ ܝܘܩܪܐ ܕܚܛܝܬܐ ܥܠ ܓܢܗ. ܣܒܒ ܗܘ ܟܣܐ، ܐܝܡܢ ܕܦܝܫܐ ܝܠܗ ܡܘܣܩܐ ܥܠ ܡܕܒܚܐ، ܘܒܗܡܙܡܬܐ ܫܠܝܚܝܬܐ ܕܦܠܛܐ ܡܢ ܦܘܡܐ ܕܟܗܢܐ، ܐܝܡܢ ܕܫܚܠܘܦܐ ܝܠܗ ܗܘ ܚܡܪܐ ܘܡܝܐ ܠܕܡܐ ܕܡܪܢ، ܗܘ ܟܣܐ ܦܝܫܐ ܝܠܗ ܡܕܘܟܝܐ. ܟܠ ܦܪܨܘܦܐ ܕܒܫܬܝܐ ܝܠܗ، ܠܐ ܝܠܗ ܡܟܦܠܘܢܐ ܗܘ ܫܘܦܐ ܡܘܚܒ̈ܝ. ܗܘ ܟܣܐ ܩܕܝܫܐ ܝܠܗ. ܩܐ ܛܘܦܣܐ ܐܡܪܢ، ܩܐ ܛܘܦܣܐ ܐܢ ܚܕ ܐܢܫܐ ܡܪܥܢܐ ܝܠܗ، ܒܫܬܝܐ ܝܠܗ ܡܢ ܕܗܘ ܟܣܐ، ܗܘ ܟܣܐ ܗܪ ܚܡܘܝܐ ܝܠܗ ܗܝ ܕܟܝܘܬܐ. ܣܒܒ ܩܕܝܫܘܬܐ ܠܐ ܐܬܝܐ ܠܬܠܩܐ ܡܢ ܕܗܘ ܟܣܐ. ܚܪܚܛ ܕܗܝ، ܗܘ ܐܢܫܐ ܡܪܝܥܐ ܒܡܗܘܡܢܘܬܐ ܐܝܡܢ ܕܫܬܐ، ܦܝܫܐ ܝܠܗ ܒܣܝܡܐ. ܦܝܫܐ ܝܠܗ ܒܣܝܡܐ ܐܢ ܐܝܬ ܠܗ ܗܝܡܢܘܬܐ ܟܡܠ. ܫܡܫܐ، ܐܢܬ ܝܕܥܬ ܓܘ ܚܝܘܬܐ ܕܝܪܝܘܬܐ ܘܝܚܝܕܝܘܬܐ ܓܘ ܥܕܬܐ ܕܝܠܗ ܗܘܝܬܐ، ܕܝܪ̈ܝܐ ܐܝܬ ܗܘܐ ܠܗܘܢ ܚܕ ܫܘܦܐ ܪܒܐ ܓܘܪܐ ܓܘ ܡܪܝܙܬܐ ܕܛܟܣܐ ܘܦܘܠܚܢܐ ܕܥܕܬܐ، ܘܪܒܐ ܡܢ ܦܛܪܝܪ̈ܟܐ ܡܢ ܕܝܪ̈ܝܐ ܘܝܚܝܕܝ̈ܐ ܕܥܕܬܐ ܕܝܢܐ ܦܠܛܐ. ܒܫܡܥܐ ܝܘܚ ܐܕܝܘܡ ܝܘܡܐ، ܐܡܪܐ ܝܠܗ ܚܕ ܦܪܨܘܦܐ، ܐܡܪܐ ܝܠܗ ܝܚܝܕܝ̈ܐ ܐܢܝ ܕܝܣܩܝ ܓܘ ܛܘܪ̈ܢܐ، ܐܝܬ ܗܘܐ ܠܗܘܢ ܚܕ ܬܚܡܢܬܐ ܪܒܐ ܚܠܛܐ. ܐܝܐ، ܐܗܐ ܡܢܕܝ ܥܓܘܒܐ. Okay، ܗܕܝ ܡܘ ܝܠܗ ܬܚܡܢܬܐ ܚܠܛܐ؟ ܠܐ، ܬܚܡܢܬܐ ܚܠܛܐ ܝܢܐ ܣܒܒ ܣܝܩܐ ܝܢܐ ܐܢܝ ܓܘ ܛܘܪ̈ܢܐ ܘܪܚܩܐ ܡܢ ܥܠܡܐ، ܘܐܢܝ ܝܚܝܕܝ̈ܐ، ܐܢܐ ܗܡܙܘܡܐ ܟܕܝܪܝܐ ܒܗܡܙܡܢ، ܣܒܒ ܐܚܢܢ ܝܕܥܚ ܠܗ ܚܝܘܬܐ ܕܝܪܝܘܬܐ، ܒܠܟܐ ܗܘ ܦܪܨܘܦܐ ܠܐ ܝܕܥ ܗܝܟ ܡܢܕܝ، ܒܣ ܐܘܦ ܐܢ ܝܠܗ ܫܩܝܠܐ ܚܒܪܐ. ܘܐܢܝ ܕܝܪ̈ܝܐ ܝܣܢܝ ܠܢܩܒܐ، ܘܝܣܢܝ ܠܪܩܕܐ، ܘܝܣܢܝ ܠܚܝܘܬܐ ܕܥܠܡܐ، ܘܝܣܢܝ ܘܡܦܠܘܚܐ ܝܠܗ ܚܒܪܐ ܕܝܣܢܝ. ܟܕ ܐܢܝ ܪܚܩܐ ܝܢܐ ܡܢ ܕܐܗܐ ܫܘܡܗܐ. ܐܨܠܢ ܓܘ ܟܠܗ ܓܢܬܐ ܕܐܒܗ̈ܬܐ ܘܒܘܣܬܢܐ ܕܪܘܗܒܢ، desert father، ܩܪܬ ܠܗ ܠܐ ܡܫܟܚܬ ܠܗ ܗܘ ܚܒܪܐ ܕܐܢܝ ܐܡܝܪܐ ܝܢܐ ܝܣܢܚ ܐܚܢܢ ܢܩܒܐ، ܚܣ ܠܝ. ܒܣ ܐܗܐ ܐܘܪܚܐ ܕܝܠܗ ܦܝܫܐ ܒܕܪܫܘܢܐ ܪܒܐ ܒܡܣܠܝܬܐ ܥܠ ܚܝܘܬܐ ܕܝܪܝܘܬܐ، ܪܒܐ ܓܠܛܐ ܝܠܗ. ܡܢܕܝ ܩܕܡܝܐ، ܕܝܪܝܐ ܐܚܢܢ ܠܐ ܝܣܢܚ ܠܢܩܒܐ ܕܠܐ ܝܘܚ ܓܘܪܐ. ܐܚܢܢ ܓܘܪܐ ܝܠܗ ܒܘܪܟܐ ܟܣܠܢ، ܘܝܠܗ ܩܕܝܫܐ. ܐܝܢܐ ܒܝܢܘܟ ܛܘܦܣܐ ܫܡܫܐ. ܗܕܝܐ ܐܢܬ ܝܘܬ ܨܗܝܐ، ܠܐ ܝܠܗ؟ ܘܐܢܐ ܩܡ ܡܝܬܝܢܘܟ ܚܕ ܒܛܠ ܕorange juice، ܝܥܢܝ عصير برتقال، ܘܚܕ ܒܛܠ ܕܡܝܐ. ܐܢܬ ܡܓܘܒܝ ܠܘܟ ܩܐܠܘܟ ܡܝܐ. ܠܐ ܝܠܗ ܡܥܢܝܘܗ ܣܢܬ ܠorange juice. ܠܐ. ܣܒܒ ܕܝܠܘܟ ܡܝܐ ܒܘܫ ܝܠܗ ܡܪܐ ܕܦܝܕܐ ܩܐܠܘܟ ܡܢ ܫܬܐ orange juice. ܕܐܗܐ ܕܐܟܝ ܐܚܢܢ ܓܘܒܝ ܠܢ ܩܐܠܢ ܚܝܘܬܐ ܕܚܝܚ ܥܡ ܡܪܢ ܐܝܟ ܫܠܝܚ̈ܐ ܩܕܝܫ̈ܐ ܕܝܢܐ ܒܚܝܐ، ܘܗܕܝ ܒܬ ܥܒܪܚ ܓܘܗ ܗܠܒܬ ܗܡܙܡܚ ܒܣܘ، ܕܐܟܝ ܚܝܐ ܗܘܐ. ܝܠܗ ܒܩܪܝܐ ܚܝܘܬܐ ܕܝܪܝܘܬܐ ܚܝܘܬܐ ܕܛܘܪ̈ܢܐ ܝܗܘܐ ܚܕ ܬܚܡܢܬܐ ܓܠܛܐ ܘܝܕܐ ܦܠܘܛܘ ܠܗ ܡܐܟ ܐܝܢܐ ܗܕܟܐ، like، ܦܠܝܛܐ ܡܢ ܡܘܚܐ. ܕܐܬ ܐܝܢܐ ܚܠܛܐ ܘܗܕܝ ܡܚܙܝܚ ܗܠ ܚܝܘܬܐ ܕܝܪܝܘܬܐ ܕܡܓܕ ܝܠܗ ܘܡܐܝܟܐ ܝܠܗ ܒܐܬܝܐ ܚܝܘܬܐ ܕܝܪܝܘܬܐ. ܕܡܝܢܐ ܠܡܢܝ ܝܢܐ. ܕܐܗܐ ܕܐܟܝ ܘܣܢܝ ܗܘܐ ܪܩܕܐ ܐܡܪܐ ܝܠܗ. Of course ܣܢܝ ܗܘܐ ܪܩܕܐ، ܣܒܒ ܚܝܘܬܐ ܕܥܠܡܐ ܝܠܗ. ܟܠ ܒܪܢܫܐ ܡܗܘܡܢܐ ܓܝ ܫܪܐ ܝܠܗ. ܒܣ ܠܐ ܝܠܗ ܫܘܦܢ ܕܗܘܚ ܓܘ ܪܩܕܐ ܘܙܡܪܐ، ܣܒܒ ܒܚܙܝܐ ܝܘܚ ܡܪܢ ܚܝܘܡ ܐܘܦ ܓܚܟܐ ܠܐ ܚܫܡܐ ܟܬܝܒܐ ܝܠܗ ܡܪܢ ܓܚܟ ܠܗ ܣܒܒ ܚܕܝ ܗܘܐ ܠܗ. ܠܐ، ܐܢܫ̈ܐ ܕܚܫܐ ܗܘܐ. ܟܡܐ ܒܘܫ ܪܒܐ ܓܪܓ ܕܡܚ ܠܡܪܢ ܘܠܫܠܝܚ̈ܐ ܕܩܘܒܠ ܠܗܘܢ ܓܘܢܓܪ̈ܐ. ܐܨܠܢ ܡܪܝ ܦܘܠܘܣ ܡܢܚܘܣܐ ܝܠܗ ܐܡܪܐ ܓܗ ܕܗܘܐ ܓܠܘܟܘܢ ܗܡܙܡܬܐ ܕܡܣܚܪܐ ܐܝܢܐ ܕܠܐ ܝܠܗ ܠܚܡܐ ܒܝܬ ܩܕܝܫ̈ܐ. كلام السفاهة ܐܡܪܐ ܝܠܗ، الذي لا يليق بالقديسين. ܕܐܬ ܐܡܪܬ ܠܝ ܐܚܢܢ ܣܢܚ ܗܘܐ، ܣܢܚ ܪܩܕܐ. ܚܝܘܬܐ ܕܪܩܕܐ ܠܐ ܝܠܗ، ܐܢܬ ܒܥܝܬ ܪܩܕܐ ܕܐܝ ܒܟܝܦܘܟ ܝܠܗ. ܡܪܝ ܫܡܫܐ. ܒܥܝܢ ܡܙܝܕܢ ܠܗܡܙܡܢ̈ܐ ܐܡܪܢ، ܚܝ̈ܐ ܕܕܝܪܝܘܬܐ ܝܢܐ ܟܡܝܠܘܬܐ ܕܚܝ̈ܐ ܡܫܝܚܝ̈ܐ. ܘܪܒܐ ܡܢ ܐܒܗ̈ܬܐ ܟܐ ܩܪܝ ܗܘܘ ܩܐ ܚܝ̈ܐ ܕܕܝܪܝܘܬܐ، ܡܫܡܗܝ ܗܘܘ ܠܗܘܢ، ܝܐܡܪܝ ܗܘܘ ܠܗܘܢ ܒܢܝ̈ܢܫܐ ܕܫܡܝܐ، ܝܢ ܡܠܐܟ̈ܐ ܕܐܪܥܐ. ܝܐܡܪܝ ܗܘܘ ܩܐ ܕܝܪ̈ܝܐ ܡܠܐܟ̈ܐ ܕܐܪܥܐ، ܝܢ ܒܢܝ̈ܢܫܐ ܕܫܡܝܐ. ܚܝ̈ܐ ܕܕܝܪܝܘܬܐ ܟܐ ܕܡܝ ܠܗܘ ܕܣܩܠܗ ܥܠ ܐܝܠܢܐ ܕܚܝ̈ܐ، ܐܝܢܝ ܕܝܠܗ ܗܘ ܐܝܠܢܐ ܡܪܢ ܝܫܘܥ ܡܫܝܚܐ، ܘܬܡܐ ܒܢܝ ܠܗ ܩܐ ܓܢܗ ܩܢܐ، ܘܐܢ ܟܦܢܗ ܟܐ ܐܟܠ ܡܢ ܛܥܘܢܝܬ̈ܗ. ܕܐܟܝ ܕܦܝܫܐ ܝܠܗ ܐܡܝܪܬܐ ܓܘ ܬܫܒܚܬ ܬܫܒܚܬܐ، ܩܦܠܐܘܢ 2 ܓܪܓܐ 3، ܒܐܡܪܐ ܝܠܗ: ܒܛܠܢܝܬܗ ܫܘܒܬ ܠܝ ܘܬܒ ܠܝ، ܘܛܥܘܢܬܗ ܚܠܝܬܐ ܝܠܗ ܠܫܡܟܝ. ܡܘܚܒ̈ܝ، ܦܪ̈ܓܢܢ ܡܘܚܒ̈ܐ، ܡܪܓܢܝܬܐ ܕܓܘ ܚܝ̈ܐ ܕܕܝܪܝܘܬܐ ܝܠܗ ܡܢܕܝ ܩܕܡܝܐ ܡܚܒܬܐ ܕܐܠܗܐ. ܐܝ ܕܬܪܝ، ܣܒܒ ܕܝܪܝܐ ܒܘܬ ܚܛܪ ܕܚܘܒܗ ܩܐ ܐܠܗܐ ܘܩܐ ܡܫܝܚܐ، ܟܐ ܫܒܩ ܠܥܠܡܐ ܘܫܗܘܬܝܬ̈ܐ. ܠܐ ܝܠܗ ܡܥܢܝܘܗ ܕܟܐ ܣܢܐ ܠܓܒܪܐ ܝܢ ܟܐ ܣܢܐ ܠܒܟܬܐ. ܥܠܡܐ ܡܠܝܐ ܝܠܗ ܓܠܛܐ. ܚܝ̈ܐ ܕܕܝܪܝܘܬܐ ܝܠܗ ܪܚܩܬܐ ܡܢ ܕܐܢ ܓܠܛܐ ܩܕ ܗܘܐ ܩܘܪܒܐ ܠܐܠܗܐ. ܛܘܒܐ، ܛܘܒܐ. ܐܢܐ ܗܘ ܦܪܨܘܦܐ ܩܕܡܝܐ ܘܚܪܬܐ ܚܕ ܦܪܨܘܦܐ ܐܚܪܢܐ، ܐܢ ܗܘܝ ܗܘܐ ܠܢ ܗܝ ܟܡܝܠܘܬܐ، ܗܘ ܚܘܒܐ، ܗܝ جرأة ܕܚܝܚ ܗܘܐ ܚܝ̈ܐ ܕܕܝܪܝܘܬܐ. ܛܘܒܐ ܕܡܛܚ ܗܘܐ ܠܕܗܘ ܝܘܡܐ. ܐܘܦ ܫܡܫܐ، ܐܘܦ ܐܚܢܘܟܘܢ ܕܪܓܐ ܕܝܘܟܘܢ ܠܐ ܝܠܗ ܚܕ ܡܢܕܝ. ܠܐ. ܝܠܗ ܚܕ ܕܪܓܐ ܩܕܝܫܐ، ܠܐ. ܝܥܢܝ ܩܐ ܚܠܡܬܟܪܘܬܐ. ܘܪܒܐ ܡܢܝܗܝ، ܘܪܒܐ ܡܢ ܐܚܘܢܘ̈ܬܐ ܕܝܪ̈ܝܐ، ܐܘܦ ܡܢ ܐܚܘܢܘ̈ܬܐ ܕܝܪ̈ܝܐ ܟܐ ܪܚܩܢܝ ܗܘܘ. ܐܝ ܡܪܢ ܝܠܗ، ܐܝ ܦܘܩܕܢܐ ܡܪܢ ܕܐܡܪ ܡܢ ܕܫܒܩ ܒܒܐ ܘܝܡܐ ܘܐܚܘܢܐ، ܗܬܐ ܐܡܪܝ ܗܘ ܦܪܨܘܦܐ ܠܐ. ܐܚܢܢ ܠܐ ܡܨܚ ܦܫܩܚ ܟܠ ܡܢܕܝ ܐܬܘܬܐܝܬ، anyway، ܛܘܪܚ ܠܐ، ܩܐ ܛܘܦܣܐ ܒܚܙܚ ܚܕ ܕܝܪܝܐ ܕܘܠܗ ܓܦܝܬܐ ܝܢ ܨܘܡܥܐ ܕܝܗ، ܕܘܠܗ ܬܡܘܗܐ، ܗܘ ܐܚܪܢܐ ܗܘܝ ܗܘܐ ܬܡܘܗܐ، ܐܘܦ ܕܝܪ̈ܝܐ ܡܢ ܐܘܕܠܐ ܠܐ ܗܡܙܡܝ ܗܘܘ ܚܙܝ ܗܘܘ. ܐܝܢܐ ܠܐ ܡܨܚ ܐܡܪܚ ܩܕ ܐܝܣܢܝ ܗܘܘ ܐܘܕܠܐ. ܠܐ، ܚܣ ܠܝ. ܕܝܪܝܘܬܐ ܒܕܪܐ ܩܕܡܝܐ ܗܘܝܬܐ ܝܠܗ ܒܘܪܟܬܐ ܩܐ ܡܗܘܡܢ̈ܐ. ܐܢܫ̈ܐ ܕܝܢ ܩܕܡܬܐ، ܐܝܡܢ ܕܚܕ ܦܪܨܘܦܐ ܡܪܥܝ ܗܘܐ ܓܘ ܒܝܬܐ، ܐܢ ܓܒܪܐ ܝܗܘܐ ܝܢ ܒܟܬܐ، ܝܢ ܒܪܘܢܐ ܝܢ ܒܪܬܐ، ܝܢ ܣܒܐ ܝܢ ܣܒܬܐ، ܐܝܡܢ ܕܝܗܘܐ ܩܘܪܒܐ ܠܕܝܪܐ، ܟܐ ܪܚܛܝ ܗܘܘ ܝܐܙܠܝ ܗܘܘ ܠܕܝܪܐ. ܐܒܗ̈ܬܐ ܕܓܘ ܕܝܪܐ ܩܒܠܝ ܗܘܘ ܠܗܘܢ ܐܒܗ̈ܬܢ ܒܨܕܪܐ ܦܬܝܚܐ. ܠܐ ܝܡܪܝ ܗܘܘ ܐܗܐ ܢܩܒܐ ܝܠܗ ܠܐ ܥܒܪܐ، ܝܢ ܐܗܐ ܐܘܪܙܐ ܝܠܗ ܠܐ ܥܒܪ. ܟܐ ܥܒܪܝ ܗܘܘ ܐܢ ܐܢܫ̈ܐ ܒܡܗܘܡܢܘܬܐ ܒܠܒܐ ܨܦܝܐ، ܫܩܠܝ ܗܘܘ ܒܘܪܟܬܐ ܡܢ ܕܝܪ̈ܝܐ، ܘܩܒܠܝ ܗܘܘ ܒܘܣܡܐ ܡܢ ܕܝܪ̈ܝܐ. ܕܝܪܝܘܬܐ ܗܘܝܬܐ ܝܠܗ ܡܥܕܪܢܬܐ ܩܐ ܥܕܬܐ. ܗܘܝܬܐ ܝܠܗ ܚܕ ܫܘܪܐ ܕܢܘܪܐ ܫܡܫܐ ܩܐ ܥܕܬܐ. ܣܒܒ ܩܕܡܬܐ ܥܕܬܐ ܐܝܡܢ ܕܓܒܝ ܗܘܐ ܦܛܪܝܪܟܐ ܝܢ ܡܝܛܪܦܘܠܝܛܐ ܝܢ ܐܦܣܩܘܦܐ ܝܢ ܟܗܢ̈ܐ ܝܢ ܫܡܫ̈ܐ، ܡܢ ܓܘ ܕܝܪ̈ܐ ܓܒܝ ܗܘܐ. ܕܝܪܝܘܬܐ ܗܘܝܬܐ ܝܠܗ ܪܒܐ ܚܕ ܚܨܐ ܚܠܘܨܐ ܩܐ ܥܕܬܐ. ܡܢ ܬܐܘܠܘܓܝܐ، ܡܢ ܡܪܝܙܬܐ ܕܛܟܣ̈ܐ، ܡܢ ܟܬܒܬܐ ܕܟܬܒ̈ܐ، ܡܢ ܦܪܣܬܐ ܕܗܝܡܢܘܬܐ. ܕܝܪܝܘܬܐ ܠܐ ܡܨܚ ܐܡܪܚ ܚܕ ܡܢܕܝ ܡܢ ܓܢܗ ܗܘܐ ܦܘܠܛܐ ܗܘܐ. ܕܝܪܝܘܬܐ ܗܘܝܬܐ ܝܠܗ ܐܝܟ ܒܝܬ ܟܪ̈ܝܗܐ. ܘܠܐ ܡܢܫܚ ܡܢܕܝ ܐܢܢܩܝܐ، ܓܘ ܟܡܪ̈ܝܬܐ ܘܪܕܘܦܝܐ ܘܩܛܠܐ، ܕܝܪܝܘܬܐ ܗܘܝܬܐ ܝܠܗ ܒܝܬ ܓܘܣܐ ܩܐ ܐܢܫ̈ܐ ܡܗܘܡܢ̈ܐ ܕܝܢ. ܝܥܢܝ ܕܝܪܝܘܬܐ ܛܘܘܠܬܐ ܝܠܗ ܚܕ ܓܪܐ ܚܝܠܢܐ ܘܫܦܝܪܐ ܓܘ ܥܕܬܐ. ܗܘܝܬܐ ܝܠܗ ܡܚܒܢܬܐ ܕܐܢܫ̈ܐ ܡܗܘܡܢ̈ܐ. ܗܝܟ ܠܐ ܝܘܚ ܩܪܝܐ ܘܗܝܟ ܠܐ ܝܘܚ ܫܡܝܥܐ ܓܘ ܬܫܥܝܬܐ ܕܐܒܗ̈ܬܢ ܕܝܪ̈ܝܐ ܘܩܕܝܫ̈ܐ، ܩܕ ܚܕ ܝܘܡܐ ܦܝܫܐ ܝܠܗ ܟܬܝܒܬܐ ܒܚܕ ܟܬܒܐ ܝܢ ܚܕ ܕܝܪܝܐ ܩܕ ܐܝܣܢܝ ܗܘܘ ܠܢܩܒ̈ܐ. ܐܝܣܢܝ ܗܘܘ ܠܢܩܒ̈ܐ ܝܢ، ܐܝܢܐ ܚܫܒܝܢܝ ܗܘܘ ܠܗܘܢ ܫܡܫܐ ܢܩܒ̈ܐ ܐܝܟ ܚܬܘ̈ܬܐ. ܐܝܟ ܕܝܠܗ ܡܪܝ ܦܘܠܘܣ ܒܛܠܒܐ ܓܫܩܝܬܘܢ ܕܐܢܝ ܥܠܝܡ̈ܬܐ ܒܕܟܝܘܬܐ. ܕܟܝܘܬܐ. ܒܐܡܪܐ ܝܠܗ ܐܝܟ ܕܝܠܗ ܗܡܙܘܡܐ ܒܣ ܕܚܝܘܬܐ ܕܥܠܡܐ، ܐܢܝ ܒܠܟܐ ܫܡܫܐ ܚܝܘܬܐ ܕܥܠܡܐ ܝܠܗ ܒܐܡܪܐ ܐܟܠ ܠܗܘܢ ܘܫܬܝ ܠܗܘܢ ܘܓܒܪ ܠܗܘܢ ܘܡܘܓܒܪ ܠܗܘܢ. ܠܐ ܝܠܗ ܡܥܢܝܐ ܕܝܠܗ ܚܠܛܐ، ܒܐܡܪܐ ܒܣ ܒܠܓ ܠܗܘܢ ܒܥܠܡܐ. ܒܠܓ ܠܗܘܢ ܒܥܠܡܐ. ܘܡܘܢܫܝ ܠܗܘܢ. ܡܪܢ ܐܬܐ ܠܗ، ܐܢ ܡܪܢ ܝܕܥ ܗܘܐ ܓܘܪܐ ܐܚܪܢܐ ܒܬܪ ܐܬܝܬܐ ܐܢܢܩܝܐ ܝܗܘܐ، ܐܝܟ ܕܝܠܗ ܡܪܝ ܦܘܠܘܣ ܚܘܫܒܝ ܐܢܝ ܕܝܢܐ ܓܒܝܪ̈ܐ ܡܐܟ ܕܠܐ ܝܢܐ ܓܒܝܪ̈ܐ. ܘܐܢܝ ܕܐܝܬ ܠܗܘܢ ܒܟܬܐ ܡܐܟ ܕܠܝܬ ܠܗܘܢ ܒܟܬܐ. ܩܡܘ ܝܥܢܝ ܒܝܗܒܬ ܠܗ ܐܝܩܪܐ ܕܒܟܬܐ ܘܒܚܡܬ ܠܗ، ܒܣ ܡܘ ܡܪܝܐ ܐܠܗܐ ܓܪܓ ܗܘܐ ܩܕܡܝܐ ܓܘ ܚܝܘܬܘܟ. ܠܐ ܝܠܗ ܒܠܓܢ ܒܥܠܡܐ، ܒܠܓܢ ܒܝܬܐ ܘܐܚܪܢܐ ܡܢܫܢ ܒܣ ܡܪܝܐ ܐܠܗܐ ܘܓܘ ܦܬܐ ܨܠܘܬܐ ܠܐ ܨܠܢ ܘܥܘܡܪܐ ܠܐ ܐܬܢ، ܠܐ ܝܠܗ ܐܝܐ ܡܥܢܝܐ. ܠܐ ܐܚܟܝ ܐܝܐ ܫܡܫܐ، ܚܝܘܬܐ ܕܕܝܪܝܘܬܐ ܐܢܬ ܝܕܥܬ، ܝܠܗ ܪܒܐ ܬܦܘܬ. ܐܝܬ ܝܚܝܕܝ̈ܐ ܕܝܢܐ ܗܘܝܐ ܓܘ ܛܘܪ̈ܢܐ، ܐܘܦ ܝܚܝܕܝ̈ܐ ܕܝܢܐ ܗܘܝܐ ܓܘ ܛܘܪ̈ܢܐ، ܗܕܝܐ ܐܢ ܐܬ ܚܙܚ ܐܒܗ̈ܬܐ ܝܚܝܕܝ̈ܐ ܕܝܗܘܐ ܓܘ ܛܘܪ̈ܢܐ، ܚܕ ܡܢܗ ܝܗܘܐ ܡܪܝ ܐܝܣܚܩ ܢܝܢܘܐ، ܗܘ ܓܘ ܒܪܝܐ ܝܗܘܐ. ܐܝܢܐ ܡܘ، ܬܩܪܝ ܠܗܘܢ ܡܡܪܐ ܕܡܪܝ ܐܝܣܚܩ ܢܝܢܘܐ ܕܡܘܬܒ ܠܗ ܥܓܒܢ̈ܐ. ܪܘܚܢܝܬܐ، ܠܐ ܝܢܐ ܗܘܝܐ ܡܪܐ ܕܠܐ ܝܘܬܪܢܐ، ܗܘ ܝܬܝܒܐ ܝܠܗ ܐܚܪܢܐ ܓܘ ܒܪܝܐ ܘܠܐ ܝܕܥܚ ܡܘ ܝܠܗ ܥܒܕܐ، ܘܡܐܬ، ܠܐ، ܠܐ، ܡܪܝܐ ܐܠܗܐ ܡܬܒ ܗܘܐ ܠܗܘܢ ܬܡܐ. ܐܝܬ ܗܘܐ ܠܗ ܫܘܠܐ ܦܘܠܚܢܐ ܒܝܗ. ܐܓܪ̈ܝܬܐ ܕܝܬܝ ܗܘܘ ܡܢ ܥܠܡܐ ܩܐܠܝܗܝ ܕܓܘܘܒܝ ܗܘܘ ܒܘܩܪܐ ܕܥܠܡܐ. ܗܕܝܐ ܐܝܬܠܘܟ ܝܘܚܢܢ ܕܕܠܝܬܐ. ܝܗܘܐ ܚܕ ܡܢ ܝܚܝܕܝ̈ܐ ܡܥܓܒܢܐ ܘܡܪܐ ܕܐܝܩܪܐ، ܡܦܫܡܢܬܐ ܝܠܗ ܓܘ ܥܕܬܐ ܕܡܕܢܚܐ ܠܐ ܚܫܒܝ ܠܗ، with all my respect، ܗܕܟܐ ܒܬ ܐܡܪܢ ܠܗ، ܣܒܒ ܗܝܟ ܚܕ ܠܐ ܝܬܚܪ، ܣܒܒ ܠܐ ܝܕܥܝ، ܠܐ ܝܢܐ ܩܪܝ ܡܡܪܐ. ܐܝܢܐ ܚܘܫ ܓܘ ܥܕܬܐ ܐܪܬܘܕܘܟܣܝܬܐ ܕܪܘܣܝܐ ܘܕGreek ܘܕܡܨܪ̈ܝܐ، ܘܚܙܝ ܕܐܟܝ ܡܕܟܪܝ ܠܗ ܡܪܝ ܝܘܚܢܢ ܕܠܝܬܐ الشيخ الروحاني، ܚܘܪܕܩܢܐ ܪܘܚܢܝܐ ܩܪܐ ܠܗ. ܘܡܡܪܐ ܕܝܗ ܕܝܢܐ ܡܘܚܐ ܕܐܢܫܐ ܡܟܠܝ ܠܗܘܢ، ܠܐ ܝܕܥܬ ܒܣ ܘܠܐ، ܗܪ ܠܐ ܦܪܡܝ ܒܣ ܡܘ ܝܠܗ ܗܡܙܘܡܐ، ܕܝܢܐ ܥܡܘܩܐ ܒܚܝܘܬܐ ܪܘܚܢܝܬܐ. ܘܒܟܬܒܐ ܝܢܐ ܐܚܘܢܘ̈ܬܐ ܩܐܠܗ ܘܗܘ ܓܘܘܒ ܠܗ، ܣܒܒ ܝܢܐ ܡܪܐ ܕܝܘܬܪܢܐ ܘܐܝܟ advisor ܕܝܗܒܝ ܗܘܐ نصيحة ܩܐ ܕܐܢܝ ܕܝܢܐ ܓܘ ܥܠܡܐ ܕܐܟܝ ܚܝܐ ܠܗ ܚܝܘܬܐ، ܐܝܬ ܠܗܘܢ ܡܪ̈ܥܢܐ ܒܣܡܝ ܗܘܘ. ܚܕ ܗܕܝܐ ܬܫܥܝܬܐ ܕܡܪܝ ܝܘܣܦ ܒܘܣܢܝܐ، ܫܡܫܐ ܐܬ ܩܪܝܐ. ܕܝܠܗ ܡܠܝܬܐ ܡܢ ܐܒܗ̈ܬܐ ܕܝܪ̈ܝܐ، ܝܘܣܦ ܒܘܣܢܝܐ، ܝܘܚܢܢ ܒܪ ܟܠܕܘ، ܐܝܬܠܘܟ ܡܪܝ ܐܬܩܢ، ܗܘ ܐܚܟܝ ܕܟܠܢܕܪ ܝܠܗ ܘܫܡܗ ܗܝܟ ܚܕ ܠܐ ܝܕܥ ܡܢܝ ܝܠܗ ܡܪܝ ܐܬܩܢ، ܡܘ ܝܠܗ ܥܒܝܕܐ. ܡܪܝ ܝܘܢܢ ܕܡܪܓܐ، ܡܪܝ ܬܐܘܡܐ ܕܡܪܓܐ، ܐܝܬܠܘܟ ܗܘ ܝܘܡܐ ܒܩܪܝܐ ܝܢ ܗܘܐ ܡܪܝ ܝܘܚܢܢ ܕܡܪܓܐ، ܐܢܝ ܟܠܗ ܐܬܪܐ ܕܡܪܓܐ، ܐܚܢܢ ܐܚܟܝ ܝܕܥܚ ܡܪܝ ܬܐܘܡܐ ܕܡܪܓܐ، ܒܣ ܦܠܛ ܠܗ ܐܝܬܠܢ ܝܚܝܕܝܐ ܕܦܠܝܛܐ ܡܢ ܐܝܬܠܢ ܡܪܓܐ. ܬܠܬܐ ܚܘܫܒܢ̈ܐ ܕܝܪ̈ܝܐ ܘܐܒܗ̈ܬܐ. ܘܫܡܫܐ ܐܢܬ ܕܓܫܩܬ ܡܘ ܝܠܗ ܗܡܙܘܡܐ، ܕܐܟܝ ܝܢܐ ܐܒܗ̈ܬܐ، ܝܢ ܓܘ ܥܠܡܐ ܕܝܢܐ ܡܝܬܝܐ، ܐܝܬܠܗܘܢ ܡܪ̈ܥܢܐ ܡܣܘܩܐ ܝܢܐ ܠܓܦܝܬܐ، ܐܝܬܠܗܘܢ ܚܕ ܐܢܫܐ ܕܡܩܘܡܐ ܝܢܐ ܡܝ̈ܬܐ، ܒܚܙܝܐ ܝܘܚ ܐܢܝ ܕܝܢܐ ܬܝܒܐ ܓܘ ܓܦܝܬܐ ܗܘܝܐ ܝܢܐ ܪܒܐ ܡܪܐ ܕܝܘܬܪܢܐ ܩܐ ܥܠܡܐ، ܣܒܒ ܡܪܝܐ ܐܠܗܐ ܡܘܬܒ ܠܗ. ܡܪܝ ܒܝܫܘܥ، ܠܐ ܡܪܝ ܒܝܫܘܥ، ܗܠܒܬ ܟܡܘܠܐ، ܡܪܝ ܒܝܫܘܥ ܪܒܐ، ܗܘ ܕܝܠܗ ܕܡܨܪܝܢ، ܒܚܙܝܐ ܝܘܚ ܐܝܓܗ ܬܝܒ ܠܗ ܓܘ ܒܪܝܐ، ܡܪܝܐ ܐܠܗܐ ܩܡ ܫܒܩ ܠܗ ܓܘ ܒܪܝܐ، ܠܐ ܒܥܐ ܨܠܐ ܗܘܐ ܩܐ ܥܠܡܐ، ܐܝܢܐ ܡܪܝܐ ܐܠܗܐ ܩܛܥ ܠܗ ܨܠܐ ܓܘ ܥܠܡܐ ܩܕ ܒܣܡ ܡܚܙܐ ܚܝܠܐ. ܡܪܝ ܐܢܛܘܢܝܘܣ، ܪܫܐ ܕܕܝܪܝܘܬܐ، ܒܥܒܪܐ ܝܠܗ ܓܘ ܡܕܝܢܬܐ ܕܐܣܟܢܕܪܝܐ، ܡܟܪܘܙܐ ܝܠܗ ܒܥܕܢܐ ܕܐܪܝܘܣ ܕܡܕܥܪ ܗܘܐ ܥܠܡܐ ܡܢ ܗܪܛܝܩܘܬܐ. ܡܩܪܝܘܣ، ܐܢܝ ܕܝܢܐ ܪܫܐ ܕܕܝܪܝܘܬܐ ܝܢܐ ܩܕܝܫ̈ܐ ܕܡܪܝܐ، ܕܝܢܐ ܚܝܐ ܚܝܘܬܐ ܕܩܕܝܫܘܬܐ ܘܡܘܟܪܙܐ ܝܢܐ ܗܡܙܡܢ ܕܐܠܗܐ، ܡܘܕܥܪܐ ܝܢܐ ܪܒܐ ܐܢܫ̈ܐ ܡܢ ܚܢܦܘܬܐ، ܒܘܣܡܐ ܝܢܐ ܡܪܥܐ، ܡܘܚܙܝܐ ܝܢܐ ܚܝܠܐ ܕܐܠܗܐ. ܬܐ ܗܡܙܡܬ ܠܗ ܒܣ ܝܚܝܕܝܐ ܓܘ ܛܘܪ̈ܢܐ، ܬܚܡܢܬ ܕܘܚܠܦܐ ܝܢܐ ܐܝܐ ܡܦܫܡܢܬܐ ܝܠܗ. ܪܒܐ، ܪܒܐ، ܪܒܐ ܡܥܓܒܢܬܐ ܝܠܗ. ܒܥܝܢ ܐܡܪܢ ܚܘܒܐ ܕܐܠܗܐ، ܚܘܒܐ ܕܐܠܗܐ ܦܝܫܐ ܝܗܘܐ ܚܙܝܐ ܓܘ ܚܝ̈ܐ ܕܕܝܪ̈ܝܐ ܓܘ ܬܠܬܐ ܣܒܒ̈ܐ. ܐܝܟ ܕܐܕܝܐ ܡܘܕܥ ܠܢ ܩܕ ܢܝܫܢܩ̈ܐ ܘܥܓܒܘܝܬ̈ܐ ܗܘܝܐ ܝܢܐ ܓܘ ܚܝ̈ܐ ܕܕܝܪ̈ܝܐ. ܩܡܘܕܝ؟ ܣܒܒ ܚܘܒܐ ܕܐܠܗܐ ܦܝܫܐ ܝܗܘܐ ܚܙܝܐ ܓܘ ܚܝ̈ܐ ܒܬܠܬܐ ܣܒܒ̈ܐ. ܚܕ، ܣܒܒ ܫܒܩܬܐ ܕܥܠܡܐ. ܬܪܝ، ܛܥܢܬܐ ܕܨܠܝܒܐ. ܬܠܬܐ، ܕܒܚܬܐ ܘܦܘܠܚܢܐ ܪܘܚܢܝܐ. ܬܫܥܝܬܐ ܕܕܝܪܝܘܬܐ ܡܕܘܥܐ ܝܠܗ ܟܡܐ ܡܢ ܡܠܟ̈ܐ ܘܐܡܝܪ̈ܐ ܘܚܟܝܡ̈ܐ ܘܦܪ̈ܨܘܦܐ، ܐܢ ܢܫ̈ܐ ܘܐܢ ܓܒܪ̈ܐ، ܒܚܝܐ ܓܘ ܒܝܬܐ ܡܠܟܝܐ، ܫܒܩܐ ܝܢܐ ܠܚܝܘܬܐ، ܚܫܐ ܝܢܐ ܚܝܐ ܓܘ ܕܝܪܝܘܬܐ. ܚܕ ܡܢܗ ܐܪܣܢܝܣ ܒܪܘܢܐ ܕܡܠܟ̈ܐ، ܝܘܚܢܢ ܒܪܘܢܐ ܕܡܠܟ̈ܐ، ܘܫܪܟܐ ܐܚܪܢܐ. يا رب، ܐܢܐ ܩܐ ܕܗܘ ܦܪܨܘܦܐ ܒܥܝܢ ܐܡܪܢ، يا رب، ܗܠ ܐܢܝ ܡܢ ܓܫܝܡܘܬܝܗܝ ܚܣ ܠܝ، ܡܢ ܓܫܝܡܘܬܝܗܝ ܫܒܝܩ ܠܗܘܢ ܒܘܣܡܐ ܕܥܠܡܐ، ܚܫ ܠܗܘܢ، ܚܝ ܠܗܘܢ ܓܘ ܕܝܪܝܘܬܐ ܘܩܘܒܠ ܠܗܘܢ ܚܝ̈ܐ ܘܫܘܡܗܐ ܕܩܕܝܫܘܬܐ، ܝܢ ܝܗܘܐ ܓܠܝܢܐ ܐܠܗܝܐ؟ ܕܠܐ ܫܟ ܝܗܘܐ ܓܠܝܢܐ ܐܠܗܝܐ. ܪܒܐ ܡܢܝܗܝ ܫܒܝܩ ܠܗܘܢ ܩܨܪ̈ܐ، ܚܫ ܠܗܘܢ ܚܝ ܠܗܘܢ ܓܘ ܓܦܝܬ̈ܐ ܘܟܠܦܦ̈ܐ ܕܐܪܥܐ ܘܚܘܬ ܐܪܥܐ. ܫܡܫܐ، ܗܪ ܡܪܝ ܦܘܠܘܣ ܗܡܙܘܡܐ ܝܠܗ ܓܘ ܥܒܪ̈ܝܐ، ܥܒܪ̈ܝܐ 11:38، ܝܠܗ ܗܡܙܘܡܐ ܥܠ ܐܢܫ̈ܐ ܕܗܝܡܢܘܬܐ، ܒܐܡܪܐ ܝܠܗ ܐܢܝ ܝܢܐ، ܐܢܝ ܕܠܐ ܝܗܘܐ ܩܐܠܗܘܢ ܐܘܐ ܥܠܡܐ ܚܫܝܚܐ. ܒܐܡܪܐ ܝܠܗ ܥܠܡܐ ܩܐܠܗܘܢ ܠܐ ܝܗܘܐ ܚܫܝܚܐ، ܝܥܢܝ ܠܐ ܚܫܒܝ ܗܘܘ ܠܗ. ܩܡܘ؟ ܒܐܡܪܐ ܛܠܝܩ̈ܐ ܓܘ ܒܪܝܐ ܘܛܘܪ̈ܢܐ ܘܓܦܝܬ̈ܐ ܘܒܙܙܐ ܕܐܪܥܐ. ܒܐܡܪܐ ܟܠ ܐܢܝ ܦܝܫܬܐ ܝܠܗ ܝܗܒܠܬܐ ܣܗܕܘܬܐ ܥܠܝܗܝ ܒܗܝܡܢܘܬܐ، ܐܝܢܐ ܠܐ ܩܘܒܠ ܠܗܘܢ ܩܘܠܐ ܗܠ ܐܝܓܗ ܕܐܚܢܢ ܟܡܠܚ ܗܘܐ ܗܠ ܒܝܬ ܐܬܝܐ ܗܘܐ ܡܫܝܚܐ. So ܬܐ ܐܡܪܝ ܐܢ ܕܚܝܐ ܓܘ ܛܘܪ̈ܢܐ، ܐܝܢܐ ܐܢܝ ܗܡܙܘܡܐ ܒܣ ܢܒܝ̈ܐ ܝܠܗ ܚܕ ܡܪܝ ܦܘܠܘܣ، ܗܡܙܘܡܐ ܒܣ ܐܒܪܗܡ، ܝܕܥܬ ܐܢܬ، ܐܝܣܚܩ، ܐܒܪܗܡ، ܡܘܫܐ، ܐܠܝܐ، ܒܪܩ ܝܠܗ، ܟܠܗ. ܓܕܥܘܢ ܝܠܗ، ܐܢܝ ܟܠܗ، ܟܠܗ ܚܝܐ ܝܢܐ ܚܝ̈ܐ ܕܕܝܪܝܘܬܐ ܚܕܟܡܐ ܦܝܫܐ. ܫܡܫܐ، ܕܢܝܐܝܠ ܠܐ ܝܗܘܐ ܓܒܝܪܐ، ܠܐ ܝܗܘܐ؟ ܠܐ. ܚܝܐ ܠܗ ܓܘ ܐܪܥܐ ܕܒܒܠ ܘܚܝܐ ܠܗ ܒܩܕܝܫܘܬܐ. ܗܠ ܕܢܝܐܝܠ ܝܗܘܐ متطرف ܝܢ ܦܠܝܛܐ ܡܢ ܗܘܢܐ؟ ܠܐ، ܚܣ ܠܝ. ܐܠܝܐ ܢܒܝܐ ܐܢܬ ܝܕܥܬ، ܝܗܘܐ ܚܕ ܡܢ ܢܒܝ̈ܐ ܕܐܠܗܐ ܕܚܝܐ ܗܘܐ ܠܛܘܪ̈ܢܐ. ܒܐܡܪܐ ܝܠܗ ܡܪܝܐ ܐܠܗܐ ܩܐܠܗ ܩܘ ܨܠܝ ܡܢ ܛܘܪܐ، ܣܒܒ ܗܐ ܕܘܠܗ ܡܠܟܐ ܐܚܒ ܐܬܐ ܠܗ، ܡܠܟܐ ܕܝܣܪܝܠ ܐܬܐ ܠܗ ܕܚܙܐ ܠܘܟ. ܩܪܝܬܘܢ ܓܘ ܡܠܟ̈ܐ ܬܪܝ. ܐܝܬܠܘܟ ܐܠܝܫܥ ܬܠܡܝܕܐ ܕܐܠܝܐ. ܝܥܢܝ ܟܠܗ ܝܗܘܐ ܓܒܝܪܐ. ܕܐܝ ܕܐܟܝ ܐܘܦ ܗܘ نفس الشي. ܚܝܐ ܠܗ ܚܝܘܬܐ ܕܒܬܘܠܘܬܐ. ܩܡܘ؟ ܣܒܒ ܡܘܚܒ ܠܗܘܢ ܡܪܝܐ ܐܠܗܐ ܒܘܫ ܡܢ ܪܒܐ ܡܢ ܥܠܡܐ. ܠܐ ܝܠܗ ܡܣܠܝܬܐ ܠܐ، ܠܐ. ܐܝܢܐ ܐܝܬ ܚܘܒܐ ܒܘܫ ܪܒܐ ܡܢ ܕܠܐ ܫܟ، ܝܘܚܢܢ ܡܥܡܕܢܐ. ܝܘܚܢܢ ܡܥܡܕܢܐ. ܟܠܗ ܚܝܘܬܐ. ܐܪܡܝܐ ܢܒܝܐ. ܡܪܝ ܦܘܠܘܣ ܓܢܗ. ܟܠܗ. ܡܪܢ ܓܢܗ ܕܝܠܗ ܪܫܐ ܡܪܢ ܓܘ ܟܦܝܬ̈ܐ ܘܛܘܪ̈ܢܐ ܘܕܘܟܢ̈ܐ ܚܝܐ ܗܘܐ. So ܗܠ ܗܘܝ ܠܗ ܐܢܝ ܝܗܘܐ ܟܠܗ ܦܠܝܛܐ ܡܢ ܗܘܢܐ ܣܒܒ ܚܝܐ ܗܘܐ ܓܘ ܛܘܪ̈ܢܐ ܙܐ ܝܚܝܕܐ. ܘܐܢܝ ܗܘܝ ܠܗ ܡܪܐ ܕܝܘܬܪܢܐ مع العلم ܫܡܫܐ ܐܢܬ ܝܕܥܬ ܩܐ ܡܟܪܙܬܐ. Anyway، ܫܡܫܐ ܐܚܢܢ ܠܐ ܒܥܝܚ ܐܣܩ ܒܬܪ ܕܐܗܐ، ܒܣ ܝܗܘܐ ܚܕ ܕܘܪܫܐ ܩܕ ܐܢܫ̈ܐ ܕܝܢ ܦܪܡܝ. ܩܡܘ ܝܚܝܕܝܘܬܐ ܗܘܝܬܐ ܝܠܗ ܡܪܬ ܝܘܬܪܢܐ ܪܒܐ ܩܐ ܥܕܬܐ ܡܘܬ ܒܚܝܠܐ ܕܐܠܗܐ ܦܝܫܐ ܝܢܐ ܚܙܝܐ. ܕܐܟܝ ܠܐ، ܒܥܝܢ ܐܡܪܢ ܚܕܐ ܗܡܙܡܬܐ ܪܒܐ ܫܦܝܪܬܐ، ܒܐܡܪܐ ܝܠܗ ܡܪܝ ܐܝܣܚܩ ܒܘܬ ܚܝ̈ܐ ܕܕܝܪܝܘܬܐ، ܒܐܡܪܐ ܝܠܗ ܕܝܪܝܘܬܐ ܝܠܗ ܦܫܪܬܐ ܡܢ ܟܠ ܡܢܕܝ ܠܚܝܐ ܩܐ ܚܕ ܐܚܟܝ، ܐܝܢܝ ܕܝܠܗ ܐܠܗܐ. ܦܫܪܬܐ ܡܢ ܟܠ ܡܢܕܝ ܩܐ ܚܝܐ ܩܐ ܚܕ. ܕܝܪܝܘܬܐ ܐܬܝܬܐ ܝܠܗ ܠܐܝܬܘܬܐ ܡܢ ܙܒܢܐ، ܗܠܐ ܡܢ ܩܕܡ ܡܫܝܚܐ، ܐܝܟ ܡܘܕܥ ܠܢ، ܘܗܠ ܐܕܝܘܡ ܐܬܝܬܐ ܝܠܗ ܒܚܝܠܐ ܕܪܘܚܐ ܕܩܘܕܫܐ. ܠܐ ܝܠܗ ܐܬܝܬܐ ܡܢ ܚܕ ܒܪܢܫܐ ܩܐ ܓܢܗ. ܘܠܐ ܦܪܡܝܚ ܠܗ ܐܠܐ، ܘܠܐ ܦܪܡܝܚ ܠܗ ܕܝܪܝܘܬܐ ܐܠܐ ܒܚܝܠܐ ܕܪܘܚܐ ܕܩܘܕܫܐ. ܣܒܒ ܚܕ ܐܢܫܐ ܐܢ ܠܐ ܗܘܝܐ ܪܘܚܐ ܕܩܘܕܫܐ ܠܐ ܦܪܡ ܠܗ ܕܝܪܝܘܬܐ، ܦܪܡ ܠܗ ܐܝܟ ܕܚܫܒ ܗܘ ܩܐ ܓܢܗ. ܚܕ ܐܢܫܐ ܦܠܝܛܐ ܝܠܗ ܡܢ ܗܘܢܐ ܕܘܠܗ ܫܒܝܩܐ ܥܠ ܡܘܚܝ ܫܠܬܝܘ ܓܘ ܛܘܪ̈ܢܐ، ܠܐ ܝܕܥ ܩܡܘ. ܗܐ، ܒܪܢܫܐ ܟܝܢܝܬܐ ܝܠܗ ܒܪܢܫܐ ܐܢ ܒܥܐ ܒܫܪܝܪܘܬܐ ܩܪܒܢ ܠܐܠܗܐ، ܡܢܕܝ ܩܕܡܝܐ ܓܪܓ ܫܒܩ ܠܥܠܡܐ. ܡܢܕܝ ܩܕܡܝܐ ܫܒܩ ܠܥܠܡܐ ܩܕ ܡܨܐ ܠܚܝܐ ܘܠܛܠܒܐ ܘܠܫܩܠܐ ܚܠܥܬ̈ܐ ܛܒ̈ܐ ܡܢ ܐܠܗܐ. ܐܒܗ̈ܬܢ ܐܝܐ ܦܪܡܝ ܗܘܘ ܠܗ، ܩܐ ܒܘܬ ܗܕܐ ܟܐ ܦܠܛܝ ܗܘܘ ܡܢ ܥܠܡܐ، ܟܐ ܐܙܠܝ ܗܘܘ ܩܕ ܗܘܝ ܗܘܘ ܩܘܪܒܐ ܠܐܠܗܐ. ܙܕܘܥܬܐ ܕܐܠܗܐ ܝܠܗ ܫܘܪܝܐ ܕܚܝ̈ܐ ܚܕܬܐ ܕܒܪܢܫܐ. ܘܠܐ ܡܨܐ ܒܪܢܫܐ ܠܩܢܝܐ ܐܗܐ ܙܕܘܥܬܐ ܟܡܐ ܕܓܢܗ ܟܐ ܡܒܣܡܐ ܓܘ ܒܘܣܡܐ ܕܥܠܡܐ. ܒܪܢܫܐ ܐܣܝܪܐ ܝܠܗ ܒܥܠܡܐ، ܫܡܫܐ، ܠܐ ܡܨܐ ܐܘܦܢ ܗܘܐ ܓܒܝܪܐ، ܝܥܢܝ ܐܣܝܪܐ ܒܥܠܡܐ، ܠܐ ܡܨܐ ܚܝܠܐ ܐܘܦ ܡܫܝܚܝܘܬܐ، ܗܪ ܫܒܘܩ ܡܢ ܕܝܪܝܘܬܐ. ܡܪܝܡ ܒܬܘܠܬܐ ܘܩܕܝܫܬܐ ܝܡܐ ܕܡܪܢ، ܠܟܠܗ ܚܝܘܬܗ ܚܝܐ ܝܗܘܐ ܓܘ ܗܝܟܠܐ. ܗܝܟ ܠܐ ܝܠܗ ܦܠܛܬܐ ܡܢ ܗܝܟܠܐ ܚܫܬܐ ܐܚܪܬܐ ܓܘ ܥܠܡܐ. ܚܝܐ ܠܗ ܓܘ ܗܝܟܠܐ ܗܠ ܕܗܝ ܥܕܢܐ ܕܡܠܐܟܐ ܡܘܫܚܕܐ ܠܗ ܓܘ ܗܝܟܠܐ. ܕܐܟܝ ܕܡܠܐܟ̈ܐ ܟܐ ܗܘܝ ܗܘܘ ܥܡ ܐܒܗ̈ܬܢ ܕܝܪ̈ܝܐ ܓܘ ܕܝܪܐ، ܝܗܒܐ ܚܝܠܐ ܘܥܒܕܐ ܢܝܫܢܩ̈ܐ ܘܥܓܒܘܝܬ̈ܐ ܒܐܝܕܗ، ܡܪܬܝ ܡܪܝܡ ܩܘܒܠ ܠܗ ܡܫܚܕܬܐ ܒܘܬ ܒܛܢܐ ܓܘ ܗܝܟܠܐ، ܠܐ ܝܗܘܐ ܓܘ ܥܠܡܐ. ܙܟܪܝܐ ܢܒܝܐ ܩܘܒܠ ܠܗ ܡܫܚܕܬܐ ܕܡܘܠܕܐ ܕܝܘܚܢܢ ܓܘ ܗܝܟܠܐ ܝܗܘܐ، ܗܝܟ ܠܐ ܝܠܗ ܗܘܝܐ ܓܘ ܥܠܡܐ. ܡܢ ܕܐܗܐ ܓܪܓ ܦܪܡܝܚ ܡܘܚܒ̈ܝ، ܕܝܪܝܘܬܐ ܠܐ ܝܗܘܐ ܚܕ ܫܘܠܐ ܗܒܣ، ܠܐ ܝܗܘܐ ܚܕ ܫܘܠܐ ܒܛܝܠܐ، ܠܐ ܝܗܘܐ ܚܕ ܫܘܠܐ ܡܢ ܓܢܗ ܒܪܢܫܐ ܩܡ ܡܝܬܐ ܠܗ ܠܐܝܬܘܬܐ. ܫܡܫܐ، ܡܢܕܝܢ̈ܐ ܐܚܪ̈ܢܐ ܒܫܡܥܐ ܝܘܚ ܐܕܝܘܡ ܝܘܡܐ ܒܐܡܪܐ ܝܢܐ ܦܪܕܝܣܐ ܘܡܠܟܘܬܐ ܠܝܬ، ܐܝܢܐ ܐܚܟܝ ܝܠܗ ܚܕ حالة ܒܪܢܫܐ ܒܬ ܥܒܪ ܓܘܗ. ܐܢܝ ܒܣ ܗܢ ܝܢܐ ܚܕ ܡܢܕܝ ܛܘܦܣܢܝܐ ܓܘ ܟܬܒܐ ܩܕܝܫܐ، ܘܓܙܐ ܝܠܗ ܚܕ ܗܪܛܝܩܘܬܐ ܒܕܪܐ ܕܬܪܝ ܕܠܐ ܫܟ. ܘܠܐ ܝܠܗ ܕܐܕܝܘܡ ܐܝܐ ܡܠܦܐ، ܒܣ ܐܕܝܘܡ ܝܘܡܐ ܒܫܡܥܐ ܝܘܚ ܚܕܟܡܐ ܡܟܪܘܙܘܢܐ ܒܐܡܪܐ ܦܪܕܝܣܐ ܘܡܠܟܘܬܐ ܝܠܗ، ܘܚܝܘܬܐ ܕܒܪܢܫܐ ܝܠܗ ܥܡ ܡܪܝܐ ܐܠܗܐ، ܡܨܐ ܥܒܪܐ ܠܐܟܐ ܥܠ ܦܪܕܝܣܐ، ܐܝܟ ܕܐܡܪܝ Jehovah Witness، ܠܐܟܐ ܦܪܕܝܣܐ ܥܠ ܐܪܥܐ ܡܨܐ ܗܘܝܐ، ܘܡܠܟܘܬܐ ܕܐܠܗܐ ܐܪܥܢܝܬܐ ܝܠܗ، which is ܝܠܗ ܕܪܩܘܒܠ ܟܬܒܐ ܩܕܝܫܐ ܡܠܦܢܘܬܐ ܕܝܗ. ܘܒܣ ܗܡܙܡܬܐ ܕܡܪܢ ܕܐܡܝܪܐ ܠܗ ܩܐ ܕܗܘ ܓܠܠܝ ܐܕܝܘܡ ܬܗܘܬ ܥܡܝ ܓܘ ܦܪܕܝܣܐ، ܒܣ ܗܐ ܒܣ ܝܗܘܐ. ܗܐ، ܟܠ ܕܘܟܬܐ ܕܝܠܗ ܡܕܟܘܪܐ ܡܪܢ ܦܪܕܝܣܐ ܘܡܠܟܘܬܐ ܝܠܗ ܟܠܗ ܛܘܦܣܢܝܬܐ، ܕܡܓܕ ܠܝܬ ܠܗ ܦܪܕܝܣܐ، ܐܢ ܠܝܬ ܦܪܕܝܣܐ ܘܡܠܟܘܬܐ ܐܝܕܢ ܠܝܬ ܓܗܢܐ. ܐܝܟ ܕܐܡܪܝ ܠܝܬ ܓܗܢܐ. ܒܣ ܒܪܢܫܐ ܚܝܐ، ܫܒܘܩ ܚܝܐ ܕܐܟܝ ܕܚܝܐ. ܗܐ، ܘܕܐܣ ܡܟܪܙܚ ܠܗ ܐܝܟ ܕܝܠܗ، ܘܟܠ ܡܢܕܝ ܛܘܦܣܐ ܝܠܗ. ܙܐ ܐܝܐ ܝܠܗ مشكلة ܫܡܫܐ، ܐܝܓܗ ܕܐܢܬ ܡܟܪܙܬ ܘܫܩܠܬ ܠܗ ܡܢܕܝ ܛܘܦܣܢܝܐ، ܟܠ ܟܬܒܐ ܒܫܪܐ ܦܫܘܩ ܒܥܝܬ ܦܠܣܦܬ ܒܗܡܙܡܬܘܟ، ܘܒܬ ܐܡܪܬ ܗܐ ܐܚܪܢܐ ܦܪܕܝܣܐ ܠܐܟܐ ܡܪܢ ܠܐ ܝܠܗ ܡܥܢܝܐ ܦܪܕܝܣܐ. Okay، ܗܡ ܐܕܡ ܐܝܟܐ ܝܗܘܐ ܡܘܪܝ؟ Okay. ܠܐ، ܐܕܡ ܩܡ ܛܪܕ ܠܗ ܐܠܗܐ ܡܢ ܦܪܕܝܣܐ، ܒܣ ܡܒܝܘܢܐ ܦܪܕܝܣܐ ܦܪܝܫܬܐ ܝܠܗ ܡܢ ܐܪܥܐ. ܒܘܩܪܐ ܫܡܫܐ ܝܠܗ، هل ܐܕܡ ܝܠܗ ܓܘܫܡܐ، ܝܠܗ جسم محدود، ܝܢ ܠܐ ܝܠܗ جسم محدود؟ ܝܠܗ ܚܕ ܓܘܫܡܐ ܩܘܝܣܐ؟ ܐܢ ܝܠܗ ܓܘܫܡܐ ܩܘܝܣܐ، ܐܝܕܢ ܐܕܡ ܐܝܬ ܠܗ ܕܘܟܬܐ، ܐܝܬ ܠܗ مكان، ܓܪܓ ܗܘܝ ܠܗ ܚܕ ܕܘܟܬܐ ܩܕ ܡܨܐ ܚܝܐ ܓܘܗ. ܣܒܒ ܐܕܡ ܠܐ ܝܗܘܐ ܐܠܗܐ ܕܝܠܗ ܒܟܠ ܕܘܟܬܐ. ܩܕ ܐܡܪܬ ܝܠܗ ܚܕ حالة ܥܒܝܪܐ ܓܘܗ، ܐܝܟ ܕܐܡܪܝ Jehovah Witness. ܕܐܝ ܕܐܟܝ؟ ܝܠܗ ܚܕ حالة، ܘܗܪܛܝܩܘܬܐ ܕܪܐ ܬܪܝ ܩܡ ܡܟܠܐ ܠܗ ܐܒܗ̈ܬܐ ܕܝܢܐ ܒܐܡܪܐ ܚܕ حالة، ܘܚܕܟܡܐ ܡܦܠܘܚܐ ܝܢܐ ܫܡܫܐ ܐܒܗ̈ܬܐ ܕܥܕܬܐ، مثلا ܥܒܕܐ ܝܠܗ quote ܡܢ ܒܣܝܠܝܘܣ، ܥܒܕܐ ܝܠܗ quote ܡܢ ܓܪܝܓܘܪܝܘܣ، ܥܒܕܐ ܝܠܗ quote ܡܢ ܡܪܝ ܐܝܣܚܩ ܢܝܢܘܐ، ܐܢܐ ܩܪܝܐ ܠܝ ܐܢܝ. ܐܢܝ quote ܕܝܠܗ ܥܒܕܐ ܒܫܩܠܐ ܝܠܗ ܐܢܝ ܓܪ̈ܓܐ، ܐܢܝ ܗܡܙܘܡܐ ܝܢܐ، ܐܢܝ ܩܕܝܫ̈ܐ ܗܡܙܘܡܐ ܝܢܐ ܐܙܐ ܒܪܢܫܐ ܕܝܠܗ ܒܚܝܐ ܠܐܪܥܐ، ܕܝܠܗ ܒܐܡܪܐ ܐܢ ܗܘ ܩܘܪܒܐ ܡܢ ܐܠܗܐ، ܒܚܝܐ ܒܚܕܘܬܐ ܕܐܡܪܬ ܓܘ ܦܪܕܝܣܐ ܝܠܗ. ܐܢ ܝܢܐ ܗܘܐ ܪܚܩܐ ܡܢ ܐܠܗܐ ܒܬ ܗܘܐ ܒܩܕܐ ܣܒܒ ܢܘܢܐ ܕܚܛܝܬ̈ܐ ܘconscience ܘضمير ܕܝܗ ܒܬ ܗܘܐ ܐܢܘܒܐ، ܝܥܢܝ ܡܢܚܘܣܐ. So ܐܙܠܐ ܚܝܘܬܐ ܐܪܥܢܝܬܐ. ܠܐ، ܒܬܪ ܐܝܢܐ ܒܚܙܝܐ ܕܡܪܝ ܐܝܣܚܩ ܢܝܢܘܐ ܚܪܬܐ ܒܐܬܝܐ ܝܠܗ ܒܐܡܪܐ ܝܠܗ، ܒܐܡܪܐ ܡܢ ܐܝܓܗ ܕܝܠܗ ܒܫܢܘܝܐ ܪܘܚܐ، ܒܐܡܪܐ ܝܠܗ ܠܐ ܚܕܪܐ ܒܕܘܟܢ̈ܐ ܐܝܟ ܕܚܕܟܡܐ ܚܫܒܝ، ܚܕܪܐ 40 ܝܘܡܢ̈ܐ ܘ50 ܝܘܡܢ̈ܐ ܕܝܠܗ ܒܐܬܝܐ ܡܢ فدية. ܐܢܐ ܬܚܡܢܝܬ̈ܐ ܕܗܪ̈ܛܝܩܐ، ܬܚܡܢܝܬ̈ܐ ܡܫܟܟܢ̈ܐ. 40 ܝܘܡܢ̈ܐ ܘ3 ܝܘܡܢ̈ܐ ܝܗܘܐ ܥܠ ܐܪܥܐ ܐܝܓܗ ܕܫܡܛܝ ܠܗ ܡܢ ܐܢܝ ܡܢܕܝܢ̈ܐ agnostic ܘغنوصية، بدعة الغنوصية. ܒܐܡܪܐ ܡܪܝ ܐܝܣܚܩ ܢܝܢܘܐ ܐܝܓܗ ܦܠܛܐ ܓܢܗ ܪܝܐ ܝܠܗ ܗܘܐ ܝܣܩܐ. ܠܐ ܫܟ. ܐܝܐ ܚܕ. ܚܪܬܐ ܒܐܡܪܐ ܝܠܗ ܡܪܝ ܐܦܪܝܡ ܪܒܐ ܡܘ ܝܠܗ ܒܐܡܪܐ، ܒܐܡܪܐ ܝܠܗ ܓܢܐ ܕܐܢܫܐ ܙܕܝܩܐ ܛܥܢܝ ܠܗ ܡܠܐܟ̈ܐ ܠܦܪܕܝܣܐ. ܠܐ ܫܟ. ܐܝܐ، ܚܪܬܐ ܒܐܬܝܐ ܝܠܗ Justin the Martyr، ܝܘܣܛܢܝܣ الشهيد ܕܝܠܗ ܕܪܐ ܩܕܡܝܐ ܕܟܪܣܛܝܢܘܬܐ، ܘܐܘܦ ܐܢ ܗܪ ܥܠ ܕܗܝ ܗܡܙܡܬܐ ܝܠܗ ܗܡܙܘܡܐ ܒܐܡܪܐ ܝܠܗ ܒܬܪ ܕܐܝ ܡܢܝܚ ܐܢܫܐ، ܪܘܚܐ ܪܝܐ ܝܠܗ ܗܘܝ ܡܣܩܝ ܠܗ ܡܠܐܟ̈ܐ ܟܣܗ. ܘܪܘܚܐ، ܫܡܫܐ، ܐܬ ܝܕܥܬ ܓܢܐ ܕܒܪܢܫܐ، ܚܕܟܡܐ ܠܐ ܒܥܝܚ ܥܒܪܚ ܓܘ ܕܐܢܝ محطات الجمركية ܘܐܢܝ ܡܢܕܝܢ̈ܐ ܫܡܥܬ ܠܘܟ ܚܕ ܓܗܐ ܓܘ ܟܬܒܐ ܕܩܬܘܠܝܩܝ̈ܐ. ܕܛܣܩ ܛܘܪ ܓܘ ܟܠ محطة ܘܬܡܐ ܦܪܥ مثلا، ܐܠ ܐܚܢܢ ܠܝܬ ܠܢ ܠܐ، ܠܐ، ܠܝܬ ܗܕܟܐ ܓܘ ܗܝܡܢܘܬܐ ܕܥܕܬܐ ܕܡܕܢܚܐ ܠܝܬܢ. ܦܠܛܐ ܓܢܐ، ܐܢ ܝܠܗ ܒܝܫܬܐ، ܐܢ ܝܠܗ ܛܒܬܐ ܡܠܐܟ̈ܐ ܛܥܢܝ ܠܗ. ܙܐ ܗܕܝܐ maybe ܐܢܫܐ ܒܬ ܗܘܐ surprise. ܡܪܢ ܐܡܝܪܗ ܝܘܡܐ ܐܚܪܝܐ ܒܬ ܫܕܪ ܚܨܕܐ ܘܒܬ ܚܨܕܝ ܟܠ ܬܘܪܩܠܐ ܕܝܠܗ ܓܘ ܡܠܟܘܬܐ ܕܒܒܝ ܘܒܬ ܓܡܥܝ ܠܗ ܐܙܠ ܛܒ̈ܐ ܘܒܝܫ̈ܐ. ܘܦܪܦܝ ܠܗ ܓܘ ܢܗܪܐ. So ܛܒ̈ܐ ܘܒܝܫ̈ܐ ܡܠܐܟ̈ܐ ܡܢܒܠܝ ܠܗ. ܐܝܢܐ ܐܝܬ ܚܕܟܡܐ ܡܣܩܝ ܠܗ ܒܬ ܗܘܐ ܥܡ ܡܪܢ، ܘܐܝܬ ܚܕܟܡܐ ܩܐ ܓܗܢܐ ܕܢܘܪܐ. ܣܛܢܐ ܗܝܟ ܫܘܠܛܢܐ ܠܝܬ ܠܗ ܥܠ ܪܘܚܐ ܕܒܪܢܫܐ. ܠܐ. ܝܐܡܪܝ ܣܛܢܐ ܝܗܘܐ ܬܡܐ ܒܣܦܪܐ، ܫܩܠ ܠܗ ܘܢܒܠ ܠܗ. ܗܝܟ ܫܘܠܛܢܐ، ܠܐ، ܟܬܒܐ ܩܕܝܫܐ ܡܚܙܘܝܐ ܝܠܗ ܠܝܬ ܠܗ. So ܫܡܫܐ ܐܬ ܡܘܕܝ ܒܚܫܒܐ ܒܣ ܕܐܘܐ ܕܝܠܗ ܒܐܡܪܐ ܡܠܟܘܬܐ ܝܠܗ ܚܕ ܚܠܐ ܘܦܪܕܝܣܐ ܝܠܗ ܚܕ ܚܠܐ ܘܐܝܕܢ ܘܓܗܢܐ ܝܠܗ ܚܕ ܚܠܐ. ܐܚܢܢ ܡܢ ܟܬܒܐ ܩܕܝܫܐ ܗܡܘܢܐ ܝܘܚ ܘܡܠܘܦܢ ܝܠܗ ܐܝܬ ܡܠܟܘܬܐ ܘܐܝܬ ܦܪܕܝܣܐ. ܐܙܐ ܕܘܟܬܐ. ܐܙܐ ܕܘܟܬܐ. ܣܒܒ ܒܪܢܫܐ ܩܘܝܣܐ. ܣܒܒ ܐܚܢܢ ܝܕܥܚ ܫܘܪܝܐ ܕܒܪܝܬܐ، ܣܦܪܐ ܕܒܪܝܬܐ، ܐܝܡܢ ܕܐܠܗܐ ܒܪܐ ܠܗ ܠܒܪܢܫܐ ܩܕܡܝܐ ܐܕܡ ܓܘ ܓܢܬܐ ܕܦܪܕܝܣܐ. ܐܝܡܢ ܕܫܡܛ ܠܗ ܠܦܘܩܕܢܐ ܩܡ ܪܦܝ ܠܗ ܠܒܕܪ. ܐܝܡܢ ܕܐܡܪܐ ܝܠܗ ܩܡ ܪܦܝ ܠܗ ܠܒܕܪ، ܝܥܢܝ ܩܡ ܪܦܝ ܠܗ ܡܢ ܕܗܝ ܕܘܟܐ ܕܒܥܡܪܐ ܝܗܘܐ ܠܚܕ ܕܘܟܐ ܐܚܪܬܐ، ܐܝܢܝ ܕܐܚܢܢ ܐܕܝܘܡ ܓܘܗ ܒܚܝܐ، ܣܢܣܝܠܐ ܕܐܕܡ. ܒܣ ܦܪܕܝܣܐ ܝܠܗ ܗܝ ܕܘܟܐ ܕܪ̈ܘܚܬܐ ܕܒܪܢܫܐ ܕܣܦܪܝ ܕܐܟܝ ܕܡܪܢ ܡܘܣܩ ܠܗ ܪܘܚܐ ܕܗܘ ܓܠܠܝ ܬܡܐ. ܙܕܝܩ̈ܐ. ܙܕܝܩ̈ܐ. ܠܐ ܒܝܫ̈ܐ. ܙܕܝܩ̈ܐ ܛܒ̈ܐ ܬܡܐ ܒܬ ܣܦܪܝ. ܗܠ ܝܘܡܐ ܐܚܪܝܐ ܕܕܝܘܢ، ܐܝܡܢ ܕܫܕܪ ܡܠܐܟ̈ܐ ܐܝܟ ܕܦܘܩܕ ܠܘܟܘܢ ܠܚܨܕܐ ܠܛܒ̈ܐ ܘܒܝܫ̈ܐ، ܗܝ ܥܕܢܐ ܒܬ ܦܪܫ ܠܗܘܢ ܛܒ̈ܐ، ܘܐܢܝ ܕܓܘ ܦܪܕܝܣܐ ܕܝܢܐ ܛܒ̈ܐ ܪ̈ܘܚܬܐ ܒܐܣܩܝ ܠܕܗܘ ܡܢܙܠ ܐܚܪܝܐ، ܡܠܟܘܬܐ ܕܝܠܗ ܡܗܘܕܪܐ ܘܡܪܢ. ܐܘܪܫܠܡ ܫܡܝܢܝܬܐ ܥܠܝܬܐ. ܕܠܐ ܫܟ. ܕܠܐ ܫܟ. ܥܠܬܐ ܕܦܫܡܬܐ ܝܠܗ ܐܕܝܘܡ ܝܘܡܐ ܚܕܟܡܐ ܕܠܐ ܝܢܐ ܦܪܡܐ ܟܬܒܐ ܩܕܝܫܐ، ܘܕܠܐ ܝܢܐ ܒܝܕܥܝܐ ܦܪܫܐ ܒܝܠ ܡܠܟܘܬܐ ܘܦܪܕܝܣܐ، ܒܚܒܛܐ ܝܢܐ ܓܘ ܗܡܙܡܢ̈ܐ، ܗܘܝܐ ܝܢܐ ܥܠܬܐ ܕܒܪܢܫܐ ܙܐ ܦܠܛܝ ܘܗܘܝ ܬܘܪܩܠܐ ܕܒܪܢܫܐ ܙܐ ܫܪܝ ܗܡܙܘܡܐ ܗܡܙܡܢ̈ܐ ܕܠܐ ܝܢܐ ܒܠܚܡܐ ܡܢ ܟܬܒܐ ܩܕܝܫܐ. ܚܝ̈ܐ ܕܥܠ ܐܪܥܐ، ܐܢ ܟܡܐ ܕܓܘܪܐ ܘܒܟܬܐ ܗܘܝ ܚܕܝܐ، ܐܢ ܟܡܐ ܕܟܠܦܬ ܝܠܗ ܚܕܝܬܐ، ܐܝܢܐ ܗܪ ܐܝܬ ܚܛܝܬܐ. ܠܐ ܗܘܝܐ ܦܪܕܝܣܐ ܥܠ ܐܪܥܐ، ܐܢܐ ܒܚܝܐ ܠܝܬ ܦܪܕܝܣܐ. ܥܡ ܕܗܝ ܒܟܬܐ ܝܠܗ ܦܪܕܝܣܐ. ܦܪܕܝܣܐ، ܐܝܡܢ ܕܐܕܡ ܘܚܘܐ ܓܘ ܦܪܕܝܣܐ ܝܗܘܘ، ܐܝܟ ܝܠ̈ܐ ܙܥܘܪ̈ܐ ܝܗܘܘ ܒܪܥܝܢܐ، ܒܚܝܘܬܐ، ܒܬܚܡܢܝܬܐ. ܗܠ ܕܠܐ ܚܛܝ ܠܗܘܢ، ܦܬܚ ܠܗܘܢ ܥܝܢ̈ܐ، ܚܙܐ ܠܗܘܢ ܫܘܠܚܝܘܬܐ ܕܐܘܕܠܐ ܘܝܕܥ ܠܗܘܢ ܢܟܦܬܐ ܕܐܘܕܠܐ. ܠܐ ܡܨܚ ܐܡܪܚ ܚܝܘܬܐ ܕܥܠ ܐܪܥܐ ܦܪܕܝܣܐ ܝܠܗ، ܟܕ ܡܠܝܬܐ ܝܠܗ ܕܘܓܠܐ ܘܩܛܠܐ ܘܙܢܝܘܬܐ ܘܦܢܕܐ ܘܥܠܕܝܬܐ. ܓܘܪܐ ܘܒܟܬܐ ܟܡܐ ܕܚܝܝ ܓܘ ܒܝܬܐ ܒܚܘܒܐ، ܐܝܢܐ ܗܪ ܐܝܬ ܥܕܢܐ ܟܐ ܟܪܒܝ ܡܢ ܐܘܕܠܐ، ܟܐ ܓܠܛܝ، ܒܢܘܢ̈ܐ ܟܐ ܟܪܒܝ. ܒܣ ܠܐ ܝܠܗ ܦܪܕܝܣܐ. ܠܐ ܡܨܚ ܗܘ ܚܒܪܐ ܕܦܪܕܝܣܐ ܩܪܚ ܠܗ ܥܠ ܦܬܐ ܕܐܪܥܐ. ܚܙܝܬ ܚܕ ܓܗܐ ܟܐ ܐܬܚ ܕܘܟܬܐ ܣܘܕܢܬܐ ܒܬ ܐܡܪܢ ܫܡܫܐ ܕܐܟܝ ܝܗܘܐ ܕܘܟܬܐ ܐܡܪܬ ܦܪܕܝܣܐ. ܦܪܕܝܣܐ. ܝܥܢܝ ܡܦܠܘܚܐ ܚܕ ܡܢܕܝ ܛܘܦܣܢܝܐ ܗܐ. ܒܣ ܐܝܓܗ ܕܐܬ ܫܩܠܬ ܐܬ ܓܪܓ ܫܘܪܚ ܒܫܩܠܐ ܡܢ ܟܬܒܐ ܩܕܝܫܐ ܘܫܪܘܝܬ ܦܫܘܩܐ ܛܘܦܣܢܝܐ، تفسير رمزي، which is ܡܦܠܚ ܓܘ ܪܒܐ ܗܪܛܝܩܘܬܐ ܐܝܟ ܕܝܘܚ ܒܚܙܝܐ ܐܕܝܘܡ ܝܘܡܐ ܒܫܡܥܐ. ܕܐܬ ܐܡܪܬ ܠܝ ܡܠܟܘܬܐ ܝܠܗ ܚܕ حالة. إذن ܐܢ ܡܠܟܘܬܐ ܝܠܗ ܚܕ حالة ܘܦܪܕܝܣܐ ܝܠܗ ܚܕ حالة، okay، ܕܝ ܦܫܩ ܠܗ ܩܐܠܝ ܗܡ ܡܪܢ ܒܪܘܢܐ ܕܐܠܗܐ ܕܐܟܝ ܓܫܩܬ ܠܗ؟ ܒܬ ܐܡܪܬ ܠܝ ܛܘܦܣܐ ܝܗܘܐ ܕܒܪܘܢܐ ܕܐܠܗܐ. ܠܐ ܝܠܗ ܡܥܢܝܐ ܡܪܢ ܒܥܝܬ ܦܫܩܬ ܟܠ ܡܢܕܝ ܛܘܦܣܢܝܐ، ܠܐ ܝܠܗ؟ Okay، ܡܪܢ ܩܘܒܠ ܚܫܐ، ܠܐ، ܛܘܦܣܐ ܕܩܒܠܬܐ ܕܚܫܐ ܝܗܘܐ. ܠܐ ܡܨܬ ܫܩܠܬ ܠܗ ܟܠ ܓܪܓܐ ܐܝܟ ܕܩܡ ܚܙܢ ܦܫܘܩܐ ܟܠ ܓܪܓܐ ܛܘܦܣܢܝܐ، which is ܐܗܐ ܦܘܫܩܐ ܛܘܦܣܢܝܐ ܐܬܐ تفسير رمزي ܒܬ ܐܡܪ ܡܕܪܫܬܐ ܕAlexandria. ܕܐܝ ܕܐܟܝ ܨܦܝܝ ܝܠܗ ܫܡܫܐ، ܛܘܦܣܢܝܐ، ܒܣ ܠܐ ܡܨܬ ܠܟܠ ܡܢܕܝ. ܗܕܝܐ ܐܡܪܐ، ܕܝܠܗ ܡܪܐ ܗܘ ܕܓܫܩ ܠܒܟܬܐ ܒܥܝܢܐ ܕܙܢܝܘܬܐ ܒܚܛܝܐ ܝܠܗ ܒܠܒܗ. ܕܐܡܪܬ ܠܗ ܠܐ، ܐܝܐ ܛܘܦܣܐ ܝܗܘܐ؟ ܛܘܦܣܐ ܝܠܗ. ܐܝܐ ܠܐ ܝܠܗ ܚܛܝܬܐ. ܘܡܪܢ ܐܡܝܪܗ ܩܐ ܢܝܩܕܝܡܘܣ، ܡܢ ܕܠܐ ܦܐܫ ܝܠܝܕܐ ܡܢ ܡܝܐ ܘܪܘܚܐ ܠܐ ܥܒܪ ܠܡܠܟܘܬܐ ܕܐܠܗܐ. يا رب، ܝܠܗ ܡܠܟܘܬܐ ܛܘܦܣܢܝܬܐ، ܒܛܘܦܣܐ ܕܡܘܕܝ ܝܠܗ ܗܝ ܡܠܟܘܬܐ؟ ܐܢܐ ܒܥܝܢ ܦܪܡܢ ܝܕܥܢ. ܗܕܝܐ ܐܚܢܢ ܝܕܥܚ ܚܒܪܐ ܕܡܠܟܘܬܐ ܒܠܟܐ ܒܝܗܒܐ ܪܒܐ ܡܥܢܝܐ، ܒܣ ܝܕܥܚ ܡܠܟܘܬܐ ܕܐܠܗܐ، ܡܪܝܐ ܐܠܗܐ، ܡܪܢ ܡܘ ܐܡܝܪܗ ܕܝܘܢ ܐܚܪܝܬܐ ܩܐ ܕܐܢܝ ܕܝܘܢ ܝܡܝܢܐ؟ ܬܝܡܘܢ ܝܐ ܒܪ̈ܝܟܐ ܕܒܒܝ، ܥܪܘܬܘܢ ܡܘ؟ ܡܠܟܘܬܐ ܐܝ ܕܝܠܗ ܡܗܘܕܪܬܐ ܩܐܠܘܟܘܢ. Okay، إذا ܡܪܢ ܠܐܟܐ ܚܣܝ ܕܓܘܠܐ ܝܗܘܐ، ܐܝܟ ܡܘܫܠܡܢ̈ܐ خير الماكرين، يضل من يشاء. ܝܢ ܝܗܘܐ ܕܘܙ ܐܝܬ ܡܠܟܘܬܐ. So ܐܬ ܐܢܐ ܒܩܪܢ ܕܘ، ܒܣ ܠܐ ܝܠܗ ܛܘܦܣܢܝܬܐ ܐܢ ܕܝܠܗ. So ܐܢܐ ܒܩܪܢ ܕܘ، ܐܝܐ ܡܘܕܝ حالة ܝܠܗ ܕܒܪܢܫܐ ܕܝܥܒܪ ܓܘܗ؟ ܐܝܐ حالة ܕܝܠܗ ܗܘ ܥܒܕ ܠܗ explain، ܡܘ ܝܠܗ ܐܝܐ حالة ܕܒܪܢܫܐ ܕܝܥܒܪ ܓܘܗ؟ ܘܐܝܬ ܡܐܝܟܐ ܝܠܗ ܒܐܬܝܐ؟ ܒܬ ܐܡܪܢܘܟ ܡܐܝܟܐ ܝܢܐ ܡܝܘܝܐ ܡܢܕܝܢ̈ܐ. Okay، ܐܝܐ ܗܡܙܡܬܐ ܡܢܝ ܝܠܗ ܒܐܡܪܐ ܫܡܫܐ؟ ܡܩܪܢ ܕGreek Orthodox ܝܠܗ ܫܡܗ ܐܝܪܝܬܐܘܣ ܚܠܩܘܣ. ܐܘܐ ܒܟܬܒܐ ܝܠܗ مقالة الحياة بعد الموت. ܘܡܢܝ ܝܠܗ ܓܘܘܒܗ؟ ܗܪ ܡܢ ܓܘ ܐܪܬܘܕܘܟܣܝ̈ܐ دكتور عدنان طرابلسي ܓܘܘܒܗ ܝܠܗ ܠܚܝ̈ܐ ܒܬܪ ܡܘܬܐ ܫܡܫܐ، ܘܗܡܙܘܡܐ ܝܠܗ ܠܕܐܗܐ ܡܛܪܢ ܕܝܠܗ ܡܦܠܘܚܐ ܚܕܟܡܐ ܬܪ̈ܡܢ ܘܡܦܠܘܚܐ ܝܠܗ ܚܕܟܡܐ ܓܪ̈ܓܐ ܡܢ ܟܬܒܐ ܩܕܝܫܐ، ܐܡܪܐ ܝܢܐ ܛܘܦܣܢܝ̈ܐ، ܐܢܝ ܟܠܗ ܥܠ ܚܝܘܬܐ ܕܒܬܪ ܡܘܬܐ ܝܠܗ ܚܕ حالة ܒܬ ܥܒܪ. ܕܡܓܕ ܗܡ ܗܘܝ ܠܢ ܡܟ ܩܬܘܠܝܩܝ̈ܐ، ܗܘ ܡܫܡܥܝ ܚܘܐ ܚܕ ܡܢ ܩܠܝܪ̈ܝܩܐ ܕܝܗ، ܓܘܪܐ ܕܝܗ ܐܡܪܐ ܝܗܘܐ، ܕܡܓܕ ܠܝܬ ܓܗܢܐ. ܘܡܪܝܐ ܐܠܗܐ ܠܐ ܝܠܗ ܚܕ ܗܕܟܐ ܙܠܘܡܐ ܕܡܩܕ ܠܗ ܒܪܢܫܐ ܗܠ ܐܒܕ ܓܘ ܓܗܢܐ. ܐܢ ܓܗܢܐ ܠܝܬ ܒܣ ܡܪܢ ܐܡܝܪܗ ܦܠܛܘܢ ܠܗ ܠܚܫܟܐ ܒܪܝܐ ܘܬܘ ܢܘܪܐ ܬܠܐ ܟܡܐ ܘܬܘ ܠܥܒ. ܗܕܝܐ ܒܬ ܐܡܪܬ ܠܗ ܢܘܪܐ ܬܠܐ ܟܡܐ، ܒܬ ܐܡܪܐ ܝܠܗ، ܐܝܓܗ ܕܘܠܗ ܕܘܠܗ ܒܣܝܠܝܘܣ ܡܪܢ، ܢܘܪܐ ܬܠܐ ܟܡܐ ܕܝܗܘܐ ܒܩܕܐ ܡܢ ܢܘܪܐ ܕܚܛܝܬ̈ܐ، ܐܝܐ ܝܠܗ ܗܐ، ܐܝܐ ܛܘܦܣܐ ܓܘ ܥܠܡܐ، ܗܐ، ܐܢܬ مثلا ܥܒܕ ܠܘܟ ܚܛܝܬܐ ܚܙܝܬ ܐܢܫܐ ܫܡܫܐ يشعر بذنب. Conscience ܕܝܘܟ ܡܢܚܣ ܠܘܟ، إنه ܗܐ، ܐܝܓܗ ܕܝܬ ܥܠ ܐܪܥܐ. ܐܢܬ ܠܐ ܫܩܘܠ ܠܗ ܚܒܪܐ ܕܐܒܗ̈ܬܐ ܒܥܝܬ ܡܬܬ ܠܗ ܠܚܝܘܬܐ. ܘܡܪܢ ܝܗܒ ܠܗ ܡܬܠܐ ܕܗܘ ܡܣܟܢܐ ܘܥܬܝܪܐ. ܘܠܥܙܪ. ܘܠܥܙܪ. ܡܣܟܢܐ ܘܥܬܝܪܐ. ܕܐܡܝܪܗ ܚܙܐ ܠܗ ܐܚܟܝ ܓܘ ܢܘܪܐ ܒܫܚܢܐ ܚܕ ܢܛܘܦܬܐ ܕܡܝܐ ܩܪܝܪܐ. ܠܐ، ܒܬ ܐܡܪܘܟ ܐܝܐ ܛܘܦܣܐ. Okay، ܐܝܐ ܛܘܦܣܐ ܘܡܠܟܘܬܐ ܘܦܪܕܝܣܐ ܝܠܗ ܛܘܦܣܐ. إذن ܡܪܢ ܗܡ ܩܡܘ ܝܠܗ ܡܟܪܘܙܐ ܡܠܟܘܬܐ؟ ܒܬ ܐܡܪ ܐܝܐ ܛܘܦܣܐ ܝܗܘܐ. ܘܩܡܘ ܝܠܗ ܒܐܡܪܐ ܡܪܢ ܒܬ ܐܙܠܢ ܗܙܪܢܘܟܘܢ ܡܢܙܝܠܐ؟ ܘܩܡܘ ܝܠܗ ܒܐܡܪܐ ܡܪܢ ܒܬ ܗܘܐ ܡܢ ܝܡܝܢܐ ܘܣܡܠܐ ܚܕܟܡܐ ܩܒܪܝ؟ ܒܣ ܠܐ ܝܠܗ. ܘܗܡܙܘܡܐ ܝܠܗ ܒܣ ܓܗܢܐ، ܒܐܡܪܐ ܝܠܗ ܚܘܫܘܢ ܝܐ ܠܝܛ̈ܐ ܠܢܘܪܐ ܕܥܠܡܐ. ܡܗܘܕܪܬܐ ܩܐ ܡܢܝ؟ ܩܐ ܣܛܢܐ ܘܐܟܠ ܩܪܨܐ. إذا ܡܪܢ ܠܝܬ ܠܗ ܢܘܪܐ ܕܡܓܕ ܟܐ ܚܝܐ ܓܘ. ܦܪܫܬܐ ܡܘܬܐ ܕܒܪܢܫܐ ܘܦܪܫܬܐ ܡܢ ܐܠܗܐ ܝܠܗ ܒܓܢܗ ܓܘܢܓܪܐ، ܐܝ ܝܕܥܚ ܠܗ ܡܓܘܡ. ܠܐ ܫܟ. ܒܣ ܐܝܬ ܓܘܢܓܪܐ، ܩܡܘ ܝܠܗ ܡܪܢ ܒܐܡܪܐ ܩܐ ܣܘܪܐ ܘܨܝܕܐ ܘܟܦܪܢܚܘܡ ܕܒܩܒܠܐ ܕܝܘܢ ܒܘܫ ܪܒܐ ܡܢ ܚܕ ܡܢܕܝ ܐܚܪܬܐ. إذن ܐܝܬ ܕܪܓܐ ܕܕܝܘܢ ܟܘܝܐ، ܩܐ ܠܐ ܡܗܘܡܢ̈ܐ ܘܩܐ ܡܗܘܡܢ̈ܐ، ܐܢܝ ܡܗܘܡܢ̈ܐ ܠܐ ܥܒܕ ܠܗܘܢ ܪܙܝܬܐ ܕܐܠܗܐ، ܐܝܬ درجات ܘܐܝܬ ܓܘܢܓܪܐ. ܐܝܐ ܦܘܪܡܝܘܢ ܐܘܐ. ܒܣ ܡܪܢ ܩܡܘܕܝ ܐܬܐ ܠܗ ܠܦܬܐ ܕܐܪܥܐ؟ ܐܬܐ ܠܗ ܩܕ ܒܪܢܫܐ ܠܐ ܬܠܩ ܓܘ ܕܗܘ ܢܘܪܐ ܕܠܥܠܡ. ܒܣ ܐܢ ܠܝܬܢ ܢܘܪܐ ܕܓܗܢܐ، ܒܣ ܩܡܘ ܝܗܘܐ ܐܬܝܬܐ ܕܡܪܢ؟ ܐܢܐ ܐܗܐ ܒܘܩܪܐ ܒܥܝܢ ܒܩܪܢ. ܩܡܘ ܝܗܘܐ ܐܬܝܬܐ ܕܡܪܢ؟ ܕܘ ܕܝܬܝ ܐܡܪܐ ܩܐܠܢ حالة ܝܠܗ ܝܥܒܪ ܓܘܗ ܒܪܢܫܐ. ܗܐ، ܐܡܪܐ ܝܠܗ ܐܝܓܗ ܕܡܢܝܚ ܚܕ ܒܪܢܫܐ ܠܐ ܐܡܪܝܬܘܢ ܐܚܪܢܐ ܒܬ ܗܘܐ ܓܘ ܦܪܕܝܣܐ، ܠܐ ܐܡܪܝܬܘܢ ܓܘ ܦܪܕܝܣܐ. ܒܬ ܗܘܐ ܥܡ ܐܠܗܐ. Okay، ܝܕܥܚ ܠܗ ܐܚܢܢ ܒܬ ܗܘܐ ܥܡ ܐܠܗܐ، ܒܣ ܠܐ ܓܪܓ ܗܘܐ ܠܗ ܕܘܟܬܐ. ܩܡܘ ܗܘ ܠܐ ܝܠܗ ܐܠܗܐ ܩܕ ܗܘܐ ܒܟܠ ܕܘܟܬܐ؟ ܠܐ ܓܪܓ، ܠܐ ܗܘ ܒܪܢܫܐ ܝܠܗ ܡܓܘܫܡܢܐ، ܓܢܗ ܕܝܗ ܝܠܗ ܩܘܝܣܬܐ. ܠܐ ܐܝܬ ܠܗ ܕܘܟܬܐ. ܐܝܬ ܕܘܟܬܐ ܩܐ ܛܒܐ ܘܐܝܬ ܕܘܟܬܐ ܩܐ ܒܝܫܐ، ܐܝ ܡܪܢ ܡܘܠܦܐ ܠܗ. ܐܝܬ ܕܘܟܬܐ ܩܐ ܐܢܫ̈ܐ ܙܕܝܩ̈ܐ ܘܐܝܬ ܕܘܟܬܐ ܩܐ ܥܘܠ̈ܐ. ܐܝܬ ܒܘܣܡܐ ܚܝ̈ܐ ܐܒܕܝܢܝ̈ܐ ܩܐ ܙܕܝܩ̈ܐ ܘܐܝܬ ܓܘܢܓܪܐ ܐܒܕܝܢܝܐ. ܩܡܘ ܡܪܢ ܐܚܪܢܐ ܒܣܦܪ ܗܘܐ 6000 ܫܢ̈ܐ ܝܢ 4000 ܫܢ̈ܐ ܗܠ ܐܝܓܗ ܕܐܬܐ ܝܢ ܝܕܥ ܠܝܬ ܓܘܢܓܪܐ؟ ܡܘ ܝܢܐ ܣܘܠܦܐ ܠܐ ܫܟ. ܠܐ ܕܘܠܗ ܒܐܡܪܐ ܐܒܗ̈ܬܐ ܟܬܒܐ ܩܕܝܫܐ ܡܢ ܫܘܪܝܐ ܣܦܪܐ ܩܕܡܝܐ، ܓܪܓܐ ܩܕܡܝܐ، ܘܗܠ ܚܘܬܡܐ ܕܓܠܝܢܐ، ܟܠܗ ܫܡܘܗܐ ܝܢܐ ܩܐ ܡܪܢ ܒܫܘܡܗܐ ܕܦܪܘܩܐ. ܒܥܝܢ ܐܢܐ ܝܕܥܢ ܦܪܘܩܐ ܡܢ ܡܘ. ܐܢ ܠܝܬ ܓܗܢܐ، ܒܣ ܩܡܘ ܝܠܗ ܐܬܝܐ ܠܦܪܘܩܝ؟ ܘܠܝܬ ܦܪܕܝܣܐ ܐܚܪܢܐ ܩܡܘ ܝܠܗ ܦܪܘܩܐ؟ ܒܣ ܐܢܐ ܦܠܚܢ ܐܝܟ ܕܦܠܚܢ، ܣܒܒ ܠܝܬ ܓܗܢܐ. ܒܣ ܐܬܝܬܐ ܕܡܪܢ ܗܐ ܒܣ ܝܗܘܐ، ܘܐܗܐ ܫܘܡܗܐ ܕܦܪܘܩܐ ܗܐ ܒܣ ܝܠܗ. ܐܢ ܠܝܬ ܓܗܢܐ ܘܠܝܬ ܦܪܕܝܣܐ ܘܠܝܬ ܚܛܝܬܐ ܘܛܘܦܣܐ ܝܢܐ ܟܠܗ، ܒܣ ܐܘܦ ܡܪܢ ܚܕ ܦܪܨܘܦܐ ܛܘܦܣܢܝܐ ܝܗܘܐ. ܝܥܢܝ ܥܒܕܐ ܝܠܗ ܟܠ ܡܢܕܝ. ܦܫܩ ܛܘܦܣܢܝܐ، ܫܡܫܐ، ܐܝܬ ܡܢܕܝܢ̈ܐ ܦܫܩܬ ܠܗܘܢ ܛܘܦܣܢܝܐ، ܒܣ ܠܐ ܡܨܬ ܟܠ ܡܢܕܝ ܦܫܩܬ ܠܗܘܢ ܛܘܦܣܢܝܐ. ܐܝܬ ܡܢܕܝ، ܐܝܬ ܦܘܫܩܐ، ܐܝܬ تفاوت ܦܘܫܩܐ، التفسير التاريخي، التفسير الرمزي، التفسير الحرفي، ܐܝܬ different تفاوت of ܦܘܫܩܐ ܡܨܬ ܡܦܠܚܬ. ܒܣ ܠܐ ܡܨܬ ܟܠ ܦܘܫܩܐ ܛܘܦܣܢܝܐ ܡܦܠܚܬ ܠܗ ܠܟܬܒܐ ܩܕܝܫܐ. ܠܐ. ܕܐܝ ܕܐܟܝ؟ ܣܒܒ ܫܪܬ ܡܦܠܚ ܓܘ ܗܪܛܝܩܘܬܐ ܒܛܘܪܐ ܓܘ ܚܕܟܡܐ ܡܢܕܝܢ̈ܐ أصلاً they don't exist، ܠܐ ܝܢܐ موجود. ܕܐܝ ܕܐܟܝ؟ ܒܬ ܗܘܐ ܪܘܚܢܝܐ ܠܐ ܒܕܐܝ ܐܘܪܚܐ. ܡܢܕܝ ܐܚܪܝܐ ܕܒܥܝܢ ܐܡܪܢ ܠܗ ܐܚܟܝ، ܡܘܚܒ̈ܝ، ܟܬܒܐ ܩܕܝܫܐ ܗܘܐ ܟܟܘܟ. ܟܬܒܐ ܩܕܝܫܐ ܦܪܘܩܘܟ ܝܠܗ. ܟܬܒܐ ܩܕܝܫܐ ܡܢܗܪܢܘܟ ܝܠܗ. ܟܬܒܐ ܩܕܝܫܐ ܒܨܦܝ ܠܗ ܚܝܠܘܟ. ܨܦܝܝ ܝܠܗ ܐܢܫܐ ܕܡܫܡܥ، ܐܝܢܐ ܓܪܓ ܗܘܐ ܙܗܝܪܐ، ܓܪܓ ܗܘܐ ܪܥܝܫܐ، ܗܘܐ ܒܠܕ ܒܟܬܒܐ ܩܕܝܫܐ، ܩܕ ܗܡܙܡܢ ܕܡܟܪܙܢܐ ܡܢܝ ܕܝܠܗ، ܩܕ ܠܐ ܨܝܕܝ ܠܗ ܓܘ ܩܘܠܝܬ̈ܐ ܡܓܠܛܢ̈ܐ. ܐܗܐ ܐܚܟܝ ܒܥܝܢ ܐܡܪܢ. ܘܗܘ ܒܪܢܫܐ ܒܨܠܐ ܡܢ ܥܘܡܩܐ ܠܥܘܡܩܐ ܘܟܬܘܢ ܒܬ ܗܘܝܐ ܦܘܪܩܢܐ ܕܝܗ. ܠܐ ܨܚܨܝܚ ܠܗܘܢ ܐܒܗ̈ܬܐ ܕܥܕܬܐ ܕܐܟܝ ܝܢܐ ܦܫܘܩܐ ܓܪܓܐ ܘܐܬܚ ܦܫܩܚ ܥܒܕܚ ܠܗ ܓܢܢ، ܐܚܢܢ ܦܪܡܝܢ̈ܐ. ܘܠܐ ܚܙܚ ܐܒܗ̈ܬܐ ܕܥܕܬܐ ܫܠܝܚܝܬܐ ܕܝܪܚ ܐܠܗ. ܠܐ ܫܟ. ܚܙܚ ܕܐܟܝ ܝܢܐ ܓܫܘܩܐ ܠܦܪܕܝܣܐ ܘܡܠܟܘܬܐ ܘܡܢܕܝܢ̈ܐ ܐܚܪ̈ܢܐ. ܗܕܟܐ ܒܫܡܥܚ ܗܕܟܐ ܡܢܕܝܢ̈ܐ ܐܕܝܘܡ ܝܘܡܐ ܒܚܙܚ ܐܢܫ̈ܐ ܡܚܝܐ ܟܦܐ ܣܒܒ ܐܢܫ̈ܐ ܡܣܟܢ̈ܐ ܡܣܟܢ̈ܐ ܦܫܝܛܐ ܝܢܐ، ܠܐ ܝܢܐ ܒܪܝܐ، ܕܐܝ ܕܐܟܝ. So ܡܦܫܡܢܬܐ ܝܠܗ، ܐܚܢܢ ܟܠ ܦܪܨܘܦܐ ܒܥܝܚ ܠܗ، ܠܐ ܫܟ. ܟܠ ܚܘܒܐ ܐܝܩܪܐ ܩܐ ܟܠܗ. ܐܝܢܐ ܘܠܝܬܐ ܝܠܗ ܕܡܢܗܪܚ ܠܡܢܕܝܢ̈ܐ ܕܝܢܐ ܐܢܢܩܝ̈ܐ ܕܝܢܐ ܐܣܝܪ̈ܐ ܒܚܝܘܬܐ ܕܒܪܢܫܐ. ܠܐ ܫܟ ܗܡܙܡܝܬܢ ܝܢܐ ܟܠܗ ܡܪܥܫܬܐ ܝܢܐ. ܗܡܙܡܝܬܢ ܡܪܥܫܬܐ ܝܢܐ ܣܒܒ ܡܢ ܘܓܒܘܬܢ ܝܠܗ ܕܡܪܥܫܚ ܠܗܘܢ، ܡܕܥܚ ܠܗܘܢ. ܦܝܫܐ ܛܠܝܒܬܐ ܡܢܢ. ܣܒܒ ܟܠ ܒܪܢܫܐ ܘܠܝܬܐ ܝܠܗ، ܟܠ ܒܪܢܫܐ ܕܐܝܬ ܠܗ ܗܝܡܢܘܬܐ ܡܘܠܝܬܐ ܝܠܗ ܕܩܢܐ ܠܐܚܘܢܗ ܡܢ ܓܘ ܬܠܩܐ. ܐܝܢܐ ܐܢ ܫܒܩ ܠܗ ܬܠܩ ܘܠܐ ܓܪܒ، ܐܘܦ ܚܛܝܬܐ ܕܗܘ ܦܪܨܘܦܐ ܒܫܩܠܐ ܝܠܗ ܥܠ ܓܢܗ. ܗܠ ܐܟܐ ܒܐܬܝܐ ܝܠܗ ܚܘܬܡܐ ܕܐܗܐ ܚܘܪܙܐ ܐܚܘܢܘ̈ܬܐ ܡܘܚܒ̈ܐ. ܗܝܒܝ ܝܘܢ ܫܩܠ ܠܘܟܘܢ ܚܕ ܝܘܬܪܢܐ. ܗܘ ܕܐܝܬ ܠܗ ܒܘܩܪܐ ܒܘܬ ܕܐܝܐ ܡܢܕܝ ܡܨܐ ܫܕܪ ܠܢ message، ܟܬܒ ܠܢ comments، ܓܘܘܒܚ ܠܒܘܩܪܐ ܕܝܘܟܘܢ. ܐܝܬ ܠܗ ܒܘܩܪܐ ܒܘܬ ܡܢܕܝ ܕܫܡܥ ܠܘܟܘܢ ܐܕܝܘܡ، ܕܠܐ ܝܠܗ ܣܙܓܘܪܐ ܡܨܐ ܒܩܪ. ܬܘܝܐ ܡܨܚ ܡܦܪܡܚ ܠܗ ܡܢܕܝ ܕܐܡܝܪܢ ܒܘܫ ܚܕܟܐ ܒܘܫ ܒܥܘܡܩܐ. ܘܡܪܢ ܒܪܟ ܠܘܟܘܢ ܥܡܘܟܘܢ، ܕܟܪܝܬܘܢ ܠܢ ܓܘ ܨܠܘܬܘܟܘܢ، ܐܚܢܢ ܪ̈ܓܘܬܐ ܒܛܝܠܐ ܘܐܙܢܐ ܬܘܬܒܐ ܝܘܚ ܐܒܗ̈ܬܢ، ܡܫܡܫܢܐ ܡܘܚܒܐ ܝܘܣܦ ܢܘܪܘ، ܘܐܚܘܢܘܟܘܢ ܕܝܪܝ ܐܘܓܢ ܡܕܢܚܝܐ. ܡܪܢ ܒܪܟ ܠܘܟܘܢ ܥܡܘܟܘܢ ܘܫܠܡܐ ܕܡܪܢ ܗܘܐ ܓܘ ܒܝܬܘܬܘܟܘܢ. ܐܡܝܢ. ܦܘܫܘܢ ܒܫܠܡܐ ܕܡܪܢ.